ၼိမူၼ်း တူႉလုင်း ၼိမူၼ်းၶႃႈ။ မႂ်ႇသုင် ပေႃႈမႄႈဢွၵ်ႇ တၵႃႇ ၶုၼ်ၼၢင်း ယိင်းၸၢႆး တင်းလၢႆႁဝ်းၶဝ် ဝၼ်းၼႆႉၵေႃႈ ႁဝ်းသြႃႇတၵႃႇ လႆႈမႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈဝၼ်းၼိုင်ႈ ၵေႃႈပဵၼ်ဝၼ်းလီ မီးမင်ႇၵလႃႇတႃႇႁဝ်းသြႃႇတၵႃႇထႅင်ႈဝၼ်းၼိုင်ႈ။ ၵမ်းဢွၼ်တၢင်းသုတ်းၵေႃႈ ယုၵ်ႉမိုဝ်း ၼပ်ႉယမ် ၽြႃး တြႃး သင်ႇၶႃႇ သြႃႇသမႃး ၶူးဝႃးဢႃႇၸၢၼ်ႇၸဝ်ႈတင်းလၢႆ လႄႈ တီႈဢၼ်လီလိုမ်းလႆႈ ဢၼ်ပဵၼ် ၽူႈပွင်ၵၢၼ် ဝူင်ႈပွႆႇသဵင်ႁဝ်း ဢၼ်ပဵၼ် တူၼ်ၶူး ၼေႃႈ ဢၽိဝတ်ႉထၼဝိၵူမ်း ႁိုဝ်ဝႃႈ တူႇပီႇပၼ်ႇယွင်ႇ ဝတ်ႉပၢၵ်ႇတၢင်းၸရိူၼ်းႁဝ်း တီႈမီးသမဵတ်ႉတႃႇ ယိုၼ်ႈမိုဝ်း ၸႅၵ်ႇပၼ်ၶၢဝ်းယၢမ်း တီႈမီးမင်ႇၵလႃႇလီတႃႇႁဝ်းသြႃႇတၵႃႇ လႆႈထွမ်ႇလႆႈငိၼ်းၵၼ် သဵင်ၵႂၢမ်းတႆး ၶေႃႈဝၢၼ် လႆႈမႃးႁူပ်ႉမႃးထူပ်းၵၼ်ထႅင်ႈ လႄႈၵေႃႈ ၼပ်ႉယမ်ဢဝ်ၵုင်ႇဢဝ်မုၼ် တူၼ်ၶူးသြႃႇၸဝ်ႈ ႁူမ်ႈၶဝ်ႈတင်း ႁူင်းပွႆႇသဵင် လၢႆတီႈလၢႆတၢင်း ၵူႈတီႈၵူႈတၢင်း တီႈလႆႈပိုတ်ႇပၼ်ၶၢဝ်းယၢမ်း ႁႂ်ႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆး ၵူႈၸၢဝ်းၶိူဝ်းႁဝ်းၶဝ်တင်းလၢႆ လႆႈထွမ်ႇငိၼ်း လႆႈငိၼ်း ၽႃႇသႃႇသဵင်ၵႂၢမ်းတႆး တၢမ်ၽႃႇသႃႇၸိူဝ်ႉၶိူဝ်း ၶွင်ၽႂ်ၶွင်မၼ်း တီႈလႆႈယိၼ်းၵၼ်ယူႇၵူႈၶၢဝ်းယၢမ်းၼၼ်ႉ ၵေႃႈယိၼ်းဢဝ်ၵုင်ႇဢဝ်မုၼ် ၼပ်ႉယမ် ၶူးဝႃးဢႃႇၸၢၼ်ႇ ႁိုဝ်ဝႃႈ ၽူႈပွင်ၵၢၼ် ႁူင်းပွႆႇသဵင်ႁဝ်းၶဝ် လၢႆတီႈလၢႆတၢင်း ၵေႃႈယိၼ်းဢဝ် မုၼ်ၵၢမ်ႇပႃႇရမီႇ တီႈပုတ်ႉထၽြႃးပဵၼ်ၸဝ်ႈၵေႃႈလီ ထမ်ႇမတြႃးတေႃႇၶမ်းၸဝ်ႈၵေႃႈလီ ၵုင်ႇသင်ႇၶႃႇၸဝ်ႈလႄႈ ၵုင်ႇသိၼ်ၵုင်ႇထမ်း ၵုင်ႇၵတိသတႃႇ ၵုင်ႇမဵတ်ႉတႃႇတြႃး သြႃႇသမႃး ၶူးဝႃးဢႃႇၸၢၼ်ႇလႄႈ ၽူႈပွင်ၵၢၼ်ႁပ်ႉႁၢမ် ၼႃႈတီႈႁူင်းပွႆႇသဵင် လၢႆတီႈလၢႆတၢင်း ႁႂ်ႈလႆႈတူဝ်ၸဝ်ႈသွင်ပႃး ၵတ်းယဵၼ်သိူဝ်းသႃႇ ၵေႃႈလႆႈထွၵ်ႈပၢမ်းၵႂၢမ်းထႅမ်သၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် တေႃႇထိုင် သႃႇသၼႃႇ 500 ပီမိူင်း ၵႃႈၶၢဝ်းတႃႇဝၼ်းၼႃႈ ႁႂ်ႈမီးတင်း တူဝ်ၸဝ်ႈသွင်ပႃး ၵတ်းယဵၼ်သိူဝ်းသႃႇ ၵတ်းၸိုၼ်ႈယဵၼ်ၸႂ် ၵူႈၸဝ်ႈၵူႈတူၼ် ၵူႈပႃး ၵူႈၵေႃႉၵူႈၵူၼ်းသေၵမ်းၼႆႉ ၵမ်းဢွၼ်တၢင်းသုတ်း မုၼ်ၸၢင်းၸဝ်ႈၵေႃႈ ယုၵ်ႉယွင်ႈဢဝ်ၵုင်ႇဢဝ်မုၼ် ဢမ်ႇလီလိုမ်း တီႈၼမ်ႉၸႂ်လီ တီႈႁူင်းပွႆႇသဵင် လၢႆတီႈလၢႆတၢင်း တီႈႁပ်ႉထွမ်ႇ ပိုတ်ႇပၼ် ႁႂ်ႈပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် လႆႈထွမ်ႇလႆႈငိၼ်းၵၼ်။ ယၢင်ႇတီႈဝႃႈၼၼ်ႉ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်း ၸၼ် လိူၼ် 10 ဝၢႆးလွင်ႈၶၢႆးလူင်း လႆႈမႃးယဝ်ႉ 7 ဝၼ်း။ ဝၼ်းမိူဝ်ႈၼႆႉၵေႃႈ ဢမ်ႇႁိုင်ဢမ်ႇၼၢၼ်းၵေႃႈ ဝၼ်းၽုၵ်ႈၵေႃႈ ပဵၼ်ဝၼ်းသိၼ်ဝၼ်းထမ်း။ တႄႇပေႃးတၢင်းမိူင်းတႆးၵေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းသိၼ် မၼ်းၵေႃႈ ၵႂႃႇၵၼ်ဝၼ်းၼိုင်ႈ။ ၵွပ်ႈပိူဝ်ႈၼၼ် ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးႁဝ်းၶဝ် တင်းတီႈလႆႈမႃးယူႇသၢင်ႈၵိၼ်သဝ်း မီးယူႇၼႂ်းၸိုင်ႈတိူင်းမိူင်းထႆး လႆႈပိုင်ႈဢဝ် ၼမ်ႉၸႂ်မဵတ်ႉတႃႇ ပႃႇရမီႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၼၢင်းႁေႃၶမ်း ၶဝ်ၸဝ်ႈတင်းလၢႆလႄႈ တီႈလႆႈမႃး ႁဵတ်းႁႃလဵင်ႉဢသၢၵ်ႈသၢႆၸႂ် မႃးယူႇသၢင်ႈၵိၼ်သဝ်းယူႇၼႂ်း ၸိုင်ႈတိူင်းမိူင်းထႆးၵေႃႈ မိူဝ်ႈၽုၵ်ႈမႃးၵေႃႈ ယၢင်ႇတီႈဝႃႈ ပဵၼ်ဝၼ်းသိၼ်ဝၼ်းထမ်း သင်ဝႃႈမီးၶၢဝ်းယၢမ်းတူဝ်ႈတၼ်းၵေႃႈ ႁႂ်ႈၶိုၼ်ႈၵၢၼ်ႇၶိုၼ်ႈၵျွင်းလွင်းမွၵ်ႈ ႁဵတ်းသၢင်ႈမႁႃႇတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၵုသူဝ်ႇၵိုၵ်းတူဝ်ၵိုၵ်းၸႂ် ၽႂ်မၼ်းၸေႇ ႁႂ်ႈလႆႈႁႃႁွမ်ၽေးထႃႇပႃႇရမီႇၵႂႃႇ ၸင်ႇတေဢွၵ်ႇပူၼ်ႉလွတ်ႈၼႂ်းသမ်ႇသရႃႇ ၼႂ်း လေႃးၵဝတ်ႉတုၶၶၢၼ်ႇၸႂ်လူင်ၼႆႉသေ ႁႂ်ႈပေႃးပဵၼ်ဢလၢင်း ပႃႇရမီႇ တႃႇလီတႃႇမျၢတ်ႈ တႃႇႁူပ်ႉတႃႇထူပ်း တႃႇႁၼ်တႃႇၺႃး ၼမ်ႉထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ ပဵၼ်တြႃးတီႈသွၼ်တူဝ်သွၼ်ၸႂ် ႁႂ်ႈပေႃးဢွၵ်ႇပူၼ်ႉ ၸႂ်ၵမ်ႇမေႃးၶ ၽဝေႃးၶ တိတ်ႉထေႃးၶ ဢဝိၸေႃးၶ ၼမ်ႉလူင်သိပ်းမႄႈတင်းလၢႆသေ ႁႂ်ႈပေႃးလႆႈၸိူဝ်ႉၽၼ်းပႃႇရမီႇ တႃႇၽဝၸၢတ်ႈပၢၼ်ၵူၼ်း ႁႂ်ႈပေႃးလႆႈလီၵႂႃႇသမ်ႇသရႃႇ ဝၼ်းမိူဝ်းမိူဝ်းၼႃႈ တၢင်းယိူင်းဢၢၼ်းတီႈသုင်သုတ်းၵေႃႈ ႁႂ်ႈပေႃးလႆႈႁူႉႁၼ် ၸိူဝ်ႉၽၼ်းမၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ်ၼႆၼၼ်ႉၵေႃႈ ဢွၼ်ၵၼ်ၶတ်းၸႂ် ႁဵတ်းသၢင်ႈႁၢင်ႈပွင် ႁႃႁွမ်ပႃႇရမီႇ သုၼ်ႇတူဝ်တႃႇၽႂ်တႃႇမၼ်းသေၵမ်းၼႆၼၼ်ႉၵေႃႈ ဢဝ်တင်းၶေႃႈမဵတ်ႉတႃႇ ပိုၼ်ၽၢဝ်ႇၶၢဝ်ႇငၢဝ်းလီ ႁႂ်ႈပေႃႈမႄႈတႃႇၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် လႆႈႁူႉလႆႈငိၼ်းၵၼ် ၼႆႉၵေႃႈပဵၼ်ဝၼ်းသိၼ်ဝၼ်းထမ်း လႄႈဝၼ်းၽုၵ်ႈထႅင်ႈဝၼ်းၼိုင်ႈ ဢမ်ႇႁိုင်ဢမ်ႇၼၢၼ်းၵေႃႈ ထႅင်ႈလၢႆသိၼ်ၵူၺ်းၼေႃႈ ပေႃႈမႄႈတႃႇၵႃႇႁဝ်းၶဝ်တင်းလၢႆ ၵေႃႈတေပဵၼ်ၶၢဝ်းယၢမ်းတီႈတေဢွၵ်ႇဝႃႇဢွၵ်ႇၵမ်း ၼႂ်းၶၢဝ်းတၢင်းဝႃႇတင်း 3 လိူၼ်ၼၼ်ႉ ႁဝ်းၵေႃႈလႆႈၽႄႈထႃႈၽႃႈႁွမ်ပႃႇရမီႇ လႆႈႁွမ်ဝႆႉဢလၢင်း ၵုသူဝ်ႇတၢင်းလီမီးသင်ၽွင်ႈၼႆႉ ၼႂ်းၶၢဝ်းတၢင်းဝႃႇတင်း 3 လိူၼ် ၵေႃႈတူၵ်းၶိုင်ႈ လိူဝ်ပၢႆပၢႆယဝ်ႉ။ သင်ႁဝ်းမႃးဝူၼ်ႉ မႃးတႅၵ်ႈတိူင်း မိူၼ်ၼင်ႇသႃႇသၼႃႇပုတ်ႉထၵႂၢမ်းသွၼ် တီႈၽြႃးပဵၼ်ၸဝ်ႈ ဢၢပ်ႇၼႃႈထႃႈဝႆႉ 500 ပီမိူင်းၵေႃႈ မိူဝ်ႈလဵဝ်ၵေႃႈ ပေႃးလႆႈမႃးယဝ်ႉ 2564 ပီယဝ်ႉ။ ၼႂ်း 500 ပီမိူင်းၼၼ်ႉ ၵေႃႈတူၵ်းၶိုင်ႈပူႇလိူဝ်။ ၼႆႉၵေႃႈမိူၼ်ၵၼ် ၼႂ်းၶၢဝ်းတၢင်းဝႃႇ ၶၢဝ်းတၢင်း 3 လိူၼ် ၼႂ်းဝႃႇ 3 လိူၼ်ၼႆႉၵေႃႈ ပေႃးတူၵ်းၶိုင်ႈလိူဝ် ဢမ်ႇႁိုင်ဢမ်ႇၼၢၼ်းၵေႃႈ ထႅင်ႈၶၢဝ်းတၢင်းသွင်သၢမ်သိၼ်ၵေႃႈ တေလႆႈဢွၵ်ႇဝႃႇဢွၵ်ႇၵမ် ထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈပဵၼ် ထုင်းၸၢမ်ႇ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ဢွၼ်ႁဵတ်းသၢင်ႈ မႁႃႇတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ မၼ်ႈၵိုမ်းဝႆႉ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းႁေ ဢွၼ်ၵၼ်ၵျၢင်ႉၵမ် သွၵ်ႈတေႇ ၽႃႇဝၼႃႇ ၼွၼ်းၵၢၼ်ၼွၼ်းၵျွင်း ႁဵတ်းသၢင်ႈၵုသူဝ်ႇတၢင်းလီၼႆႉၵေႃႈ မီးယႂ်ႇမီးၼမ်ၵၼ်ယူႇ ႁင်းၽႂ်ႁင်းမၼ်း။ ၸိူဝ်းပေႃႈမႄႈတႃႇၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် မၢင်တီႈမၢင်တၢင်းၵေႃႈ ၼႂ်းၶၢဝ်းတၢင်းဝႃႇတင်း 3 လိူၼ်ၵေႃႈ ဢမ်ႇတၼ်းႁူႉသင် သမ်ႉပေႃးတေဢွၵ်ႇဝႃႇ ၵမ်ႈၽွင်ႈၵေႃႈ ဢမ်ႇတၼ်းလႆႈႁဵတ်းၵုသူဝ်ႇတၢင်းလီ လႆႈသွၵ်ႈတေႇၵမ်သိၼ်ၼွၼ်းၵျွင်း လႆႈၽႃႇဝၼႃႇ ႁႃၸိူဝ်ႉၽၼ်းပႃႇရမီႇ တႃႇႁူႉတႃႇႁၼ် ၼမ်ႉထမ်းၵႂၢမ်းသွၼ် လႆႈဝႃႈ သဵတ်ႈၸႃႇတြႃး ဢၼ်မၼ်ႈၸႅတ်ႈ ဢၼ်မၼ်ႈၵၢၼ်ႇ ဢၼ်သိုဝ်ႈသႂ်တဵၼ်းၵေႃႈ ဢမ်ႇမီးၶၢဝ်းယၢမ်း လႆႈႁူႉလႆႈႁၼ် လႆႈၵျၢင်ႉလႆႈၵမ် လႆႈႁႃႁွမ်ပႃႇရမီႇဝႆႉ တႃႇသုၼ်ႇတူဝ်ၵေႃႈ မီးယူႇတင်းယႂ်ႇတင်းၼမ်။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ၵၢၼ်ႁဵတ်းမႃးႁႃၵိၼ် ၼႂ်းသမ်ႇသရႃႇလေႃးၵတင်းလၢႆၵေႃႈ မၢင်ပွၵ်ႈ ယၢင်ႇတီႈၵႂၢမ်းတႆးႁဝ်း ၵႆႉငိၼ်းၵၼ်ဝႃႈ ဝၼ်းၵၢတ်ႇၵေႃႈဢမ်ႇတွင်း ဝၼ်းၵျွင်းၵေႃႈယင်း ၵုပ်ႉသလႆႈယင်းႁူဝ် ၵုမ်ႇမဝ်းၶိုင်ႈ တွင်ႈတွင်ႈတဵဝ်း သေႃးဝႃႈႁႃၵိၼ် ဢမ်ႇႁဵတ်းဢမ်ႇႁႃၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ လိူၼ်ၵေႃႈဢမ်ႇလိူၼ်လၢႆ ဝၼ်းၵေႃႈဢမ်ႇဝၼ်းလၢႆ ႁဝ်းဢမ်ႇတွင်းမႆႈ လုၵ်ႈလၢင်းၵၢင်တဝ်ႈ လုၵ်ႈလၢၼ် ၵေႃႈယင်းယွၼ်းၵိၼ်။ ထိုင်လိူၼ်မႃးၵေႃႈ ၵႃႈၼမ်ႉၵႃႈၾႆး ၵႃႈႁွင်ႈ ၵႃႈတီႈၼွၼ်း ၵႃႈယူႇၵႃႈၵိၼ်တင်းလၢႆၼၼ်ႉ တဵမ်လိူၼ်တဵမ်ပီမႃးၵေႃႈ ၵႃႈဝတ်ႉၵႃႈဝႂ် လၢႆဢၼ်လၢႆမဵဝ်း ၵေႃႈပေႃးမႃးဝူၼ်ႉ ၶႆႈၸႂ်ၸႅင်ႈၸႃးတူၺ်းၵေႃႈ ပဵၼ်တုမ်ႇတုၵ်ႉၶလူင်တင်းလၢႆ ၵုပ်ႉသေႃးဝႃႈႁႃၵိၼ် ၵုမ်ႇႁဵတ်းၵုမ်ႇႁႃ ႁဵတ်းႁႃတင်းလၢႆၵေႃႈ ပေႃးဢမ်ႇမေႃၸႃႇၶၢႆ ႁဵတ်းသၢင်ႈဝႆႉၵေႃႈ ၶၢဝ်းယၢမ်းၵေႃႈမူတ်းသဵင်ႈၵႂႃႇ ဢမ်ႇတၼ်းႁိုင်ၵေႃႈ လူႉႁၢႆတၢႆၵႂႃႇၵေႃႈ ဢမ်ႇတၼ်းလႆႈပဵၼ်ၽွၼ်းလီတႃႇၸၢတ်ႈၼႃႈ ၸၢတ်ႈၼႆႉသင်ၵေႃႈမီးလႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းသြႃႇတၵႃႇယင်း တိုၵ်ႉမီးၶၢဝ်းယၢမ်း ႁူႉၸၵ်းဝႃႈ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်ပဵၼ်ဢၵုသူဝ်ႇ ဢၼ်လႂ်ပဵၼ်ပုၼ်ႈတႃႇတူဝ်ၸႂ် ဢၼ်လႂ်ပဵၼ်ပုၼ်ႈတႃႇၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇတင်းလၢႆၼၼ်ႉ မိူဝ်ႈႁဝ်းယင်းမီးႁူၵေႃႈ တိုၵ်ႉလႆႈငိၼ်းလီယူႇ၊ မီးတႃၼႆၵေႃႈ ႁႅင်းသၢႆတႃႁဝ်းၵေႃႈ တိုၵ်ႉၸႅင်ႈလႅင်းလီယူႇ။ ၸိူဝ်းၼႆႉၸႃႉၵႃႈ ပေႃးႁဝ်းမေႃဝႆႉၵႃႈၶၼ်ၶၢဝ်းယၢမ်း တႅပ်းတတ်းဢဝ်ပဵၼ်ပုၼ်ႈပဵၼ်ၽွၼ်း ပဵၼ်တႃႇၶၢဝ်းယၢမ်း ႁဵတ်းသၢင်ႈႁႂ်ႈပေႃးလႆႈၵုသူဝ်ႇတၢင်းလီ ၽေးပႃႇရမီႇ တႃႇဢွၵ်ႇလွတ်ႈၼႂ်းသမ်ႇသရႃႇလေႃးၵလူင်ၼၼ်ႉၼႆႉ ႁဝ်းၵေႃႈယင်းမီးၶၢဝ်းယၢမ်း တီႈဢၼ်မီးၵႃႈၶၼ်တႃႇသုၼ်ႇတူဝ်ၸဝ်ႈၵဝ်ႇလႆႈယူႇၼႆၼၼ်ႉ ၽဝၸၢတ်ႈၵူၼ်းဝႃႈၼၼ်ႉၵေႃႈ ဢမ်ႇၸႂ်ႈဢလူဝ်ႇလူဝ်ႇတေပဵၼ် ၵိူတ်ႇမႃးလႆႈငၢႆႈငၢႆႈၵေႃႈ ဢမ်ႇၸႂ်ႈ။ မိူဝ်ႈလႆႈမႃးယဝ်ႉ ၼင်ႇႁိုဝ်လႄႈ တေဢမ်ႇသုမ်းၽဝၸၢတ်ႈပၢၼ်ၵူၼ်းၼၼ်ႉၵေႃႈ ႁဝ်းလူဝ်ႇလႆႈၶတ်းၸႂ်။ ၵၢၼ်ၶတ်းၸႂ်ၼၼ်ႉၵေႃႈ ယၢင်ႇတီႈဝႃႈ ႁဝ်းၵေႃႈ ႁဝ်းၶတ်းၸႂ်ႁဵတ်းသၢင်ႈတၢင်းလီ ၵေႃႈတေလႆႈသဵၼ်ႈတၢင်းလီ၊ ႁဝ်းၶတ်းၸႂ်ႁဵတ်းတၢင်းႁၢႆႉၵေႃႈ တၢင်းႁၢႆႉၼၼ်ႉၵေႃႈ တေၽႄႈတိူၼ်းမႃး။ မၼ်းမိူၼ်ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ႁဵတ်းႁႃႁွမ်ၶူဝ်းၶွင်ၼႂ်းလေႃးၵ ၼႂ်းလေႃးၵီႇ လုၵ်ႉမႃးၵေႃႈ လူဝ်ႇဝူၼ်ႉၶႆႈၸႂ်ၸဵၼ်းၸႃး မိူဝ်ႈၼႆႉ တေၵႂႃႇႁႃငိုၼ်းႁႃတွင်း တေၵႂႃႇႁပ်ႉၸၢင်ႈတၢင်းလႂ် တင်ႈတႄႇတေၼွၼ်း တေႃႇထိုင်ပေႃးလုၵ်ႉမႃးၼၼ်ႉ တေလႆႈၶႆႈၸႂ်ၸဵၼ်းၸႃး။ ဝၼ်းမိူဝ်ႈၼႆႉ မီးၵၢၼ်ငၢၼ်းၼႆႉ မိူဝ်ႈၽုၵ်ႈ တေလႆႈၵႂႃႇႁဵတ်းၵႂႃႇႁႃတၢင်းလႂ်သင်ၼႆ ဝူၼ်ႉယူႇ လွင်ႈတႃႇတေလႆႈ ဢၼ်ၼႆႉၵေႃႈ ပဵၼ်တၢင်းမႆႈတၢင်းလိူတ်ႈ သႂ်ႇတူဝ်သႂ်ႇၸႂ်ႁဝ်းယူႇတႃႇသေႇ။ ဢၼ်ၼႆႉၵေႃႈ ယၢင်ႇတီႈဝႃႈ ဢမ်ႇဝူၼ်ႉဢမ်ႇလႆႈ ဢမ်ႇႁဵတ်းဢမ်ႇလႆႈ တႃႇတေၵိၼ်သေ တႃႇတေတိုဝ်း တႃႇတေဢဝ်တူဝ်လွတ်ႈ ၼႂ်းသမ်ႇသရႃႇလေႃးၵလူင်ၼၼ်ႉ တေလႆႈႁဵတ်း တေလႆႈႁႃယူႇ တႃႇၽႂ်တႃႇမၼ်း။ ၵူၺ်းၼႃႇဝႃႈ ၵၢၼ်ႁဵတ်းႁႃႁွမ်ဢလၢင်းဝႆႉၼၼ်ႉၵေႃႈ ဢမ်ႇမိူၼ်ၵၼ်လီ။ ၵမ်ႈၽွင်ႈၵေႃႈ ႁဵတ်းႁႃၸၢတ်ႈၼႆႉ ႁႂ်ႈလႆႈဢဝ်ၵိၼ်ၸႂ်ႉတိုဝ်းၵႂႃႇ တႃႇၸၢတ်ႈၼႆႉ ၵေႃႈတေႃႇတေ ၵုမ်ႇလူမ်ႇလွၵ်ႉ တွမ်တူၺ်းလႆႈၵိၼ် လႆႈၸႂ်ႉလႆႈတိုဝ်းၵႂႃႇ ပဵၼ်ဝၼ်း ပဵၼ်လိူၼ် ပဵၼ်ပီၵႂႃႇၵေႃႈမီး။ မၢင်ၵေႃႉၵေႃႈ ႁဵတ်းႁႃတႃႇၸၢတ်ႈၼႆႉ ၵိၼ်တိုဝ်းပေႃးဢမ်ႇသဵင်ႈ ႁဵတ်းႁႂ်ႈလိူဝ်ဝႆႉတႃႇၸႂ်ႉၸၢတ်ႈၼႃႈ ၼႆၵေႃႈမီး။ ဢမ်ႇမိူၼ်ၵၼ် တၢင်းႁဵတ်းတၢင်းႁႃတၢင်းၵျၢမ်ႇၵူၼ်းႁဝ်း ယူႇတီႈလႂ် ယူႇတီႈၸႂ် ယူႇတီႈႁဝ်းၶတ်းၸႂ်။ ပေႃးႁဝ်းၶတ်းၸႂ်သင်ၵေႃႈ ယၢင်ႇတီႈၵႂၢမ်းတႆးႁဝ်းဝႃႈ ပေႃးႁဝ်းၶတ်းၸႂ်ၼႆ ၶႂ်ႈပဵၼ်ၶုၼ်ၵေႃႈ တေပဵၼ်ၶုၼ်လႆႈ၊ ၶႂ်ႈပဵၼ်ၽြႃးၵေႃႈ ယင်းပဵၼ်လႆႈယူႇၵွၼ်ႇ။ ႁဵတ်းႁိုဝ်လႄႈဝႃႈၼၼ် ၽြႃးပဵၼ်ၸဝ်ႈၼႆႉၵေႃႈ ဢမ်ႇၸႂ်ႈဝႃႈတေ တုၵ်ႉတီႈလႂ် တေလႆႈမႃးပဵၼ်ၸႂ်ပဵၼ်ၵူၼ်း ၵိူတ်ႇပဵၼ်ၽဝၸႂ်ၵူၼ်း လႆႈမႃးသၢင်ႈပႃႇရမီႇ ၼႂ်းမိူင်းၵူၼ်းၼႆႉလႄႈ ၸင်ႇတေလႆႈပဵၼ်ၽြႃးမႃးလႆႈ။ ပေႃးႁဝ်းဢမ်ႇၶတ်းၸႂ် ႁဝ်းပိုၼ်ႉပွႆႇပႅတ်ႈ လွင်ႈၸွမ်းၸႂ်ႁဝ်းတိၵ်းတိၵ်း မိူၼ်ၼင်ႇႁိူဝ်းလွင်ႈၼမ်ႉ ပေႃးၼႆၵေႃႈ တႃႇႁဝ်းတေၶိုၼ်ႈယႂ်ႇတႃႇမၢၵ်ႈမီးၵေႃႈ ႁႂ်ႈယၢပ်ႇပဵၼ်ယၢပ်ႇမီးယၢပ်ႇ။ သတ်ႉတဝႃႇၵမ်ႇသွင်ႇတင်းလၢႆၵေႃႈ တၢႆမႃးယဝ်ႉ တႃႇတေလႆႈ ပႃႇရမီႇၽဝ ၸိူဝ်ႉၸၢတ်ႈပၢၼ်ၵူၼ်းၼၼ်ႉၵေႃႈ မၼ်းႁႃယၢပ်ႇလႆႈယၢပ်ႇမီးယၢပ်ႇတႄႉတႄႉ မူမႃၵႃၵႆႇ သတ်ႉတဝႃႇၵမ်ႇသွင်ႇ တူဝ်ၼႂ်းၼမ်ႉ တူဝ်ၼႂ်းလိၼ် တင်းလၢႆၵေႃႈ ၼပ်ႉဢၢၼ်ႇဢသင်ႇၶေႇ လၢႆမိုၼ်ႇလၢႆသႅၼ်လၢႆလၢၼ်ႉ ၵေႃႈၼပ်ႉဢၢၼ်ႇပေႃးဢမ်ႇလႆႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၵၢမ်ႇဢၵုသူဝ်ႇ တီႈလႆႈႁဵတ်းသၢင်ႈမႃးလႄႈ လႆႈလူင်းၵႂႃႇတႄႇၵႂႃႇၵိူတ်ႇၵႂႃႇပဵၼ်။ ၵူၼ်းႁဝ်းဢၼ်မီးယူႇၼႂ်းလေႃးၵတင်းလၢႆၵေႃႈ ၼပ်ႉဢၢၼ်ႇပဵၼ် လၢႆမိုၼ်ႇလၢႆသႅၼ်လၢႆလၢၼ်ႉ ၵူႈတႄႇသင်ႇၶေႇမၼ်းၵေႃႈ မီးယႂ်ႇမီးၼမ်။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈၵုသူဝ်ႇၵၢမ်ႇတၢင်းလီ တီႈလႆႈပွင်သၢင်ႈႁဵတ်းမႃး ၸိူဝ်းၼၼ်ႉ တင်ႈတႄႇမႃးပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၵုသူဝ်ႇတၢင်းလီ ၶၢဝ်းယၢမ်းတီႈမီးၵႃႈၶၼ်ၼၼ်ႉ ႁဝ်းလူဝ်ႇမေႃလူဝ်ႇႁႃႁွမ် လူဝ်ႇမေႃၸူးတွမ် ၵဵပ်းႁွမ်တွမ်ၸူးဝႆႉ။ ပေႃးဢမ်ႇၸႂ်ႈၸိူင်ႉၼၼ် လိူၼ်ပီၶၢဝ်းယၢမ်းၼၼ်ႉ ဢမ်ႇပၵ်းပႂ်ႉမုင်ႈမွင်း ဢမ်ႇပႂ်ႉႁဝ်းထႃႈ ၵေႃႈယင်းပႆႇလႆႈႁပ်ႉသိၼ်ထွမ်ႇတြႃး ပႆႇလႆႈၶဝ်ႈၵၢၼ်ၶဝ်ႈ ၶိုၼ်ႈၵၢၼ်ၶိုၼ်ႈၵျွင်း ပႆႇလႆႈမီးသိၼ်မီးထမ်း ယႃႇႁိပ်းတၢႆၼႆၵေႃႈ ႁဝ်းၵေႃႈ သူးတွင်းလႆႈ တႄႇဝႃႈ တၢင်းမုင်ႈမွင်းႁဝ်း မၼ်းဢမ်ႇတဵမ်ထူၼ်ႈလႆႈ။ ၶၢဝ်းယၢမ်းတၢႆၼၼ်ႉ ၸမ်ႁဝ်းမႃးတိၵ်းတိၵ်း၊ တေတၢႆဝၼ်းလႂ် ၶၢဝ်းယၢမ်းလႂ် ၶိုၼ်းလႂ် ႁဝ်းၵေႃႈဢမ်ႇႁူႉလႆႈ။ တႄႇဝႃႈ မိူဝ်ႈႁဝ်းယင်းပႆႇလူႉပႆႇတၢႆၼၼ်ႉ ႁဝ်းၵႂႃႇယူႇၵႂႃႇသဝ်းတီႈလႂ်ၵေႃႈ ႁဝ်းလူဝ်ႇလႆႈမီးသီႇလ သိၼ်ထမ်း တႃႇၼ ၵုသူဝ်ႇ တၢင်းလီ ၵတိသဵတ်ႈၸႃႇ လူဝ်ႇမၼ်ႈၵိုမ်း ၵိုၵ်းတူဝ်ၵိုၵ်းၸႂ်။ ပေႃးႁဝ်းမီးၵတိသဵတ်ႈၸႃႇ သီႇလ သိၼ်ထမ်း ပေႃးၼႆၸိုင် ၵႂႃႇယူႇၵႂႃႇသဝ်းတီႈလႂ်ၵေႃႈ ပိူၼ်ႈႁၵ်ႉပိူၼ်ႈပႅင်း ၵၢၼ်ယူႇၵၢၼ်ၵိၼ် ၼႃႈတီႈၵၢၼ်ငၢၼ်း ၵၢၼ်ႁဵတ်းၵၢၼ်ႁႃ ႁဝ်းတင်းလၢႆၵေႃႈ ယင်းမီးၵိၼ်မီးၸႂ်ႉ မီးႁဵတ်းမီးသၢင်ႈယူႇ။ ၽဝၸၢတ်ႈပၢၼ်ၵူၼ်း ၵူၼ်းၵေႃႈ မီးလၢႆထၢၼ်ႈ ဢမ်ႇမိူၼ်ၵၼ်။ ႁဝ်းဢဝ်တႃႁဝ်းတူၺ်းၼႂ်း ပၸ်ႉၸုပၼ်ႇယၢမ်းလဵဝ်ၼႆႉ ၵူၼ်းႁဝ်းၵေႃႈ ႁၼ်ၼမ်တႄႉတႄႉ မီးၼမ်တႄႉတႄႉ။ ၵမ်ႈၽွင်ႈၵေႃႈ ႁဵတ်းၵၢၼ်ႁဵတ်းငၢၼ်း ပုၼ်ႈယၢမ်းဝႆႉ ၵၢၼ်တႃႇလႆႈမၢၵ်ႈမီးငိုၼ်းၶမ်းၼႂ်းၸၢတ်ႈၼႆႉၵေႃႈ ႁဵတ်း ပုၼ်ႈတၼ်းယဝ်ႉ။ ၵမ်ႈၽွင်ႈၵေႃႈ ယူႇ ပုၼ်ႈမီးၵၢၼ်မီးငၢၼ်းႁဵတ်း။ မိူဝ်ႈၼႆႉၵေႃႈ လႆႈၵၢၼ်လႆႈငၢၼ်းၵေႃႈ ႁဵတ်းဝၼ်းသွင်ဝၼ်းၵေႃႈ ၵၢၼ်ငၢၼ်းမူတ်းသဵင်ႈၵႂႃႇ။ ၸိူဝ်းၼႆႉၵေႃႈမီး ၵမ်ႈၽွင်ႈႁဵတ်းတေႃႇပီတေႃႇလိူၼ်ၵေႃႈ ယင်းသုတ်းသဵင်ႈယဝ်ႉ ဢၢႆႈပွၵ်ႈၵေႃႈမီး။ ၸိူဝ်းၼႆႉ ၸႃႉၵႂႃႇၼႆႉ ပေႃးႁဝ်းမႃးတူၺ်း ယင်းလႄႈ မၼ်းပဵၼ်ဢၼ်ပေႃးၼႆၸိုင် ယွၼ်ႉပိူဝ်ႈ ၼမ်ႉၸႂ်လီ ၵတိသဵတ်ႈၸႃႇ တီႈႁဝ်းႁဵတ်းၵၢၼ်ၼၼ်ႉ မၼ်းလူဝ်ႇမေႃႁၵ်ႉမေႃပႅင်းၵၢၼ်ပိူၼ်ႈ မိူၼ်ၵၢၼ်ႁဝ်း။ ပေႃးၼႆၸိုင်ၼႆႉ ၵူၼ်းႁဝ်း ၼႃႈတီႈၵၢၼ်ငၢၼ်းႁဝ်းတင်းလၢႆၼၼ်ႉ ယင်းတေဢမ်ႇၶၢတ်ႇပၢႆႈလႆႈ။ တေႃႇၼမ်ႉၸႂ်လီ ပုၼ်ႈၽွၼ်း ၵတိသဵတ်ႈၸႃႇ တႃႇတေႁဝ်းတေယိပ်းတိုဝ်းတင်းလၢႆၼၼ်ႉ ႁဝ်းတေလႆႈႁူႉၸၵ်းၵႂႃႇ။ ႁဝ်းတေလႆႈႁူႉၸၵ်း။ ၵႂၢမ်းတႆးႁဝ်းၵေႃႈမီးဝႆႉ ႁူႉၸၵ်းတီႈတႅမ်ႇတီႈသုင် ဢၼ်ဝႃႈ ႁႂ်ႈႁူႉၸၵ်း တီႈပိုင်ႈတီႈဢိင် ႁႂ်ႈႁူႉၸၵ်းၵတိသဵတ်ႈၸႃႇ ႁႂ်ႈမီးသီႇလသိၼ်ထမ်း။ တီႈတႅမ်ႇတီႈသုင် ဢၼ်ဝႃႈၼၼ်ႉၵေႃႈ ပေႃးႁဝ်းမႃးတႅၵ်ႈတိူင်းၼႂ်း ၶေႃႈသင်ႇၵႂၢမ်းသွၼ် ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပိူၼ်ႈလႆႈၸႅၵ်ႇၶႂၢႆးဝႆႉ ပဵၼ်တီႈပဵၼ်တၢင်း ပဵၼ်ပုၼ်ႈပဵၼ် တႃႇၽႂ်တႃႇမၼ်း ႁႂ်ႈႁူႉ ႁႂ်ႈပဵၼ်တီႈၼပ်ႉယမ် ႁႂ်ႈပဵၼ်တီႈတမ်းၶျႃးဝႆႉ ႁႂ်ႈပဵၼ်လၵ်းပဵၼ်ထၢၼ် ယၢင်ႇတီႈဝႃႈၼၼ်ႉ ၼႂ်းသႃႇသၼႃႇၶမ်းသွၼ်ပုတ်ႉထ ၽြႃးပဵၼ်ၸဝ်ႈၵေႃႈ သွၼ်ဝႆႉလီလီ။ မၼ်းသွၼ်ဝႆႉၸိူင်ႉႁိုဝ် ႁဝ်းပုင်တႅၵ်ႈမၼ်း မိူၼ်ၼင်ႇႁိူၼ်းႁဝ်းၼိုင်ႈလင်ၼႆႉ ၼႃႈတူၵ်း ၼႃႈဢွၵ်ႇ ၼႃႈႁွင်ႇ ၼႃႈၸၢၼ်း ၼႃႈၸိူဝ်း ၼႃႈၼိူဝ် တင်းလၢႆၼႆႉ ႁဝ်းတေလႆႈတမ်းၶျႃးဝႆႉ ပဵၼ်ပုၼ်ႈ ပဵၼ်တၢင်း ပဵၼ်တီႈ ပေႃးထုၵ်ႇတီႈထုၵ်ႇတၢင်း ၼင်ႇၵႂၢမ်းသွၼ်တီႈၽြႃးပဵၼ်ၸဝ်ႈသွၼ်ဝႆႉၼႂ်း မင်ႇၵလႃႇသုတ်ႈ ၼႂ်းသင်ႇၶႃႇရေႃးဝႃႇတၼၼ်ႉ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ပီႈၽႆးႁဝ်းသၢမ်သီႇၼႃႈ ႁဝ်းဝႃႈၼႆလူးၵွၼ်ႇ။ ၼႂ်းၵႃႈပီႈၽႆးႁဝ်းသီႇၼႃႈၼၼ်ႉ တေဝႃႈၼႂ်းႁိူၼ်းႁဝ်းၼၼ်ႉၵေႃႈလီ ပိူၼ်ႈ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ပေႃႈမႄႈဢွၵ်ႇတၢင်းၼႃႈ သြႃႇပႃႇၸၢၼ်းၶႂႃ လုၵ်ႈမေးတူၵ်းပႃႈလင် ႁူၺ်းၵေႃႉထၢင်ႇႁွင်ႇသၢႆႉ ၼႃႈတႂ်ႈပဵၼ်ၶႃမူ ယႃႇႁၼ်ယူႇပႃႈၼိူဝ် ပိူၼ်ႈသွၼ်ဝႆႉၸိူင်ႉၼၼ်။ ႁဝ်းတေႁဵတ်းႁိူၼ်းႁဵတ်းယေးၵေႃႈတေလီ တီႈၼွၼ်းတီႈသင်ႁဝ်းၸိူဝ်းၼၼ်ႉ ၸႃႉၵႃႈၵေႃႈလီ ဢၼ်ၼႆႉ ပိူၼ်ႈၸႅၵ်ႇၶႂၢႆးဝႆႉ။ ပေႃႈမႄႈ ဢၼ်ၼႆႉ ပိူၼ်ႈတေလႆႈဝႆႉတၢင်းၼႃႈ။ မႄႈသင်ႁဝ်းႁဵတ်းႁိူၼ်းၼႆႉ တၢင်းၼႃႈတၢင်းဢွၵ်ႇၼၼ်ႉ ပဵၼ်ႁိူၼ်းပေႃႈႁိူၼ်းမႄႈႁဝ်း။ လုၵ်ႈလၢင်းၼႆႉ ပိုင်ႈႁူမ်ႈငဝ်းပေႃႈမႄႈႁဝ်းၼႃႇ၊ ႁဝ်းတေႁဵတ်းႁိူၼ်းႁဵတ်းယေးၼႃႇ။ လုၵ်ႈလၢင်းၵေႃႈ ယူႇတၢင်းတူၵ်းပေႃႈမႄႈ။ ပိူၼ်ႈဝႃႈ ႁဝ်းလႆႈပိုင်ႈႁူမ်ႈပိုင်ႈငဝ်းပေႃႈမႄႈ ႁဝ်းလႆႈၵတ်းယဵၼ်ၶျၢမ်းသႃႇ။ ယွၼ်ႉဝႃႈ ၵုင်ႇပေႃႈမႄႈၼၼ်ႉ မၼ်းႁူမ်ႈထိုင် မိူၼ်ၼင်ႇႁူမ်ႈႁူမ်ႈႁူမ်ႈႁႆးလူင် ႁဵတ်းႁႂ်ႈလုၵ်ႈလၢင်းၵၢင်တဝ်ႈ ႁဵတ်းႁႃမႃးႁႃလႆႈ ၵိၼ်ငၢႆႈ ၸိူင်ႉၼႆ ၸႃႇၵၢတ်ႈၼႆႉ ၵူၼ်းမိူဝ်ႈၵွၼ်ႇ မိူဝ်ႈၵူႈပွၵ်ႈ ပိူၼ်ႈၼပ်ႉယမ်ၸိူင်ႉၼၼ်။ တႄႇဝႃႈ ၵၢပ်ႈပၢၼ်ႁဝ်းႁႃး သေတၵႃႇ မိူဝ်ႈလဵဝ်ၼႆႉၵေႃႈ ပိူၼ်ႈပူႇယုမ်ႇလေႃးၵႃႉလႃႈ ဢဝ်မၼ်းသၢင်ႇတေႃႇ ဢဝ်မၼ်းသၢင်ႇထုၵ်ႇ ၶႂ်ႈႁဵတ်းတၢင်းလႂ်ႁဵတ်း ၼႃႇ ၵေႃႈမီးမိူၼ်ၵၼ်။ တႄႇဝႃႈ ပေႃးႁဝ်းမႃးတူၺ်းၵေႃႈ ၸွမ်းၼင်ႇ ႁဝ်းလႆႈႁၼ်ၵၼ်ယူႇ မိူဝ်ႈလဵဝ်ၼႆႉၵေႃႈ သမ်ႉႁၼ်ၵၼ်ၼမ်ယူႇ ၸင်ႇတေဝႃႈ မီးယူႇ ဢမ်ႇလႆႈသိူဝ်းသႃႇၵတ်းယဵၼ် လႆႈမႆႈၸႂ် ၸိူဝ်းၼႆႉၵေႃႈမီးလူး။ ၸၼ်ႉၸိူဝ်ႉသင် ယင်းဝႃႈ တၢင်းဝႆႉဝၢင်း တီႈယူႇတီႈၵိၼ် တင်းလၢႆႁဝ်းၼၼ်ႉ ၵမ်ႈၽွင်ႈမီးလူတ်ႉမီးၵႃးၵေႃႈ မႆႈၸႂ်ၵူပ်းလူတ်ႉၵူပ်းၵႃး၊ ၵမ်ႈၽွင်ႈမီးလုၵ်ႈမီးလၢင်းၵေႃႈ မႆႈၸႂ်ၵူပ်းလွင်ႈၵူပ်းတၢင်း၊ ငိုၼ်းၶမ်းလိူဝ်ၵိၼ်လိူဝ်ၸႂ်ႉ၊ ၵမ်ႈၽွင်ႈမီးၽူဝ်မီးမေးၵေႃႈ မႆႈၸႂ်ၵူပ်းၽူဝ်ၵူပ်းမေး၊ ၵမ်ႈၽွင်ႈမီးလုၵ်ႈမီးလၢၼ်ၵေႃႈ မႆႈၸႂ်ၵူပ်းလုၵ်ႈၵူပ်းလၢၼ်။ ၸိူဝ်းၼႆႉၸႃႉၵႃႈ ဢဝ်မႃးတူၺ်းဝႃႈ ၵၢၼ်ယူႇၵိၼ်ၼႂ်းလေႃးၵႃႉ ဢမ်ႇလီၼပ်ႉယမ်ႁႃႉ ဢမ်ႇလီယိူင်ႈလီႁဵတ်းလီၸွမ်းႁႃႉၼႆၵေႃႈ ဢမ်ႇၸႂ်ႈ။ ပေႃးမၼ်းမၢၼ်ႇမႅၼ်ႈ ၸိုဝ်ႈဢမ်ႇၸႂ်ႈတႄႉၼႆၵေႃႈ ပုတ်ႉထၽြႃးပဵၼ်ၸဝ်ႈ တေမဵတ်ႉတႃႇႁဝ်းဝႆႉ။ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် ပဵၼ်ၶေႃႈမဵတ်ႉတႃႇ တီႈပုတ်ႉထၽြႃးပဵၼ်ၸဝ်ႈ လႆႈႁေႃးဝႆႉ ၼႂ်းၸိင်ႇၵလသုၵ်ႈ မင်ႇၵလႃႇၼၼ်ႉ ၸိင်ႇၵလေႃးဝႃႇတၼၼ်ႉ လႆႈႁေႃးဝႆႉၸိူင်ႉၼၼ်။ ပိူၼ်ႈဝႃႈ ၼႃႈတၢင်းဢွၵ်ႇၼၼ်ႉ ႁဝ်းတေလႆႈဝႆႈ ႁႂ်ႈလႆႈပေႃႈမႄႈႁဝ်း လႆႈယူႇလႆႈၵိၼ် လႆႈၼင်ႈလႆႈၼွၼ်း ၼပ်ႉထိုဝ် သြႃႇပႃႇၸၢၼ်းၶႂႃ သြႃႇသမႃး တီႈသွၼ်ပၼ် တၢင်းႁူႉတၢင်းႁၼ် ၸိူဝ်းၼႆႉၸႃႉၵႃႈၼႆၵေႃႈ ပိူၼ်ႈဝႃႈ ႁႂ်ႈဝႆႈပႃးတၢင်းၶႂႃမိုဝ်း။ ၼႆႉၵေႃႈ ပိူၼ်ႈၸၢၵ်ႈၶႂၢႆးပဵၼ်ပုၼ်ႈပဵၼ်တၢင်ႇ လုၵ်ႈမေးႁဝ်းၼႆႉ သင်ဝႃႈႁဝ်းၵႂႃႇတႃႈၵႂႃႇတၢင်း ၵႂႃႇလႂ်မႃးလႂ်ၵေႃႈ လႆႈမႃးလုၵ်ႈမေးတူၵ်းပႃႇလင်။ တႄႉၸွမ်းလင်ၽူႈၸၢႆး ၽူႈၸၢႆးပဵၼ်ၽူႈဢွၼ်ႁူဝ်။ တႄႇမိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးလၢႆထၢၼ်ႈ လၢႆပိူင်လၢႆမဵဝ်း ယၢင်ႇတီႈဝႃႈၼႃႇ။ ပေႃးဝႃႈ ၸၢတ်ႈပၢၼ်ၵူၼ်းၸၢႆးႁဝ်းၵေႃႈ မိူဝ်ႈလဵဝ် ၵၢၼ်ယူႇၵၢၼ်ၵိၼ်ၵေႃႈ လၢၵ်ႇလၢႆးထူးသၢၼ်း လဵၼ်ႈလဵၼ်ႈလၢႆးလၢႆးမႃး လၢႆဢၼ်လၢႆမဵဝ်း တၢင်းၵိၼ်ၵူဝ်လိူင်ႇ ဢၵျၢင်ႉၸရိတ်ႉတ လၢႆဢၼ်လၢႆမဵဝ်းၵေႃႈ မီးယႂ်ႇမီးၼမ်။ တႄႇပေႃးမေႃႁဵတ်းမေႃသၢင်ႈၼႆၵေႃႈ တႃႇတေပဵၼ်ၽူႈဢွၼ်ႁူဝ် ဢွၼ်ႁူဝ်ထူဝ်းတၢင်း လုၵ်ႈလၢင်းၼၢင်းမေး ယူႇၵိၼ်ၼႂ်းလေႃးၵႃႉ တင်းလၢႆၵေႃႈ တႃႇတေႁႂ်ႈပေႃးမိူၼ်ပိူၼ်ႈ ၸိူဝ်းပိူၼ်ႈ လိူဝ်ၵိၼ်လိူဝ်ၸႂ်ႉပိူၼ်ႈ မီးတၢင်းႁူႉတၢင်းႁၼ် မီးဢၵျၢင်ႉၸရိတ်ႉတလီၼၼ်ႉၵေႃႈ မၼ်းၵေႃႈႁႃယၢၵ်ႈ။ ယွၼ်ႉပိူဝ်ႈဝႃႈ ဢၼ်လီၼၼ်ႉ မၼ်းလဵၼ်ႈလဵၼ်ႈလၢႆးလၢႆး ပေႃႇမႃးတၢင်းႁူတၢင်းတႃ မၼ်းၼမ် ပေႃးမေႃၵဵပ်းမေႃဢဝ် ၼႆႉ ပိူၼ်ႈႁွင်ႉဝႆႉဝႃႈ လုၵ်ႈမေးတူၵ်းပႃႇလင်။ ႁွင်ႉဝႃႈ ၸဝ်ႈၽူဝ်ၼႆႉ ပဵၼ်ၽူႈဢွၼ်ႁူဝ်။ ၽူႈဢွၼ်ႁူဝ်ၼၼ်ႉၵေႃႈ ႁဝ်းဢမ်ႇလူဝ်ႇႁူႉၸၵ်း ၼႃႈတီႈၶွင်ၽူႈဢွၼ်ႁူဝ်။ ပေႃးဢမ်ႇႁူႉၸၵ်း ၼႃႈတီႈၶွင်ပဵၼ်ၽူႈဢွၼ်ႁူဝ်ၵေႃႈ ယၢင်ႇတီႈဝႃႈၼႃႇ ယၢပ်ႇၵေႃႈ ၽူႈဢွၼ်ႁူဝ်ၵူၼ်း ၽူႈယႂ်ႇၵူၼ်းလူင် ၼႂ်းႁိူၼ်းၵေႃႈ ပဵၼ်ပေႃႈမႄႈဢွၼ်ႁူဝ်၊ ၼႂ်းၶွပ်ႈၶူဝ်းၽူဝ်မေးၵေႃႈ ပဵၼ်ၸဝ်ႈၽူဝ်လူဝ်ႇလႆႈဢွၼ်ႁူဝ်ထူဝ်းတၢင်း။ ၼႆႉပိူၼ်ႈဝႃႈ ပဵၼ်ၽူႈဢွၼ်ႁူဝ်လီလႄႈ ၽူႈဢွၼ်ႁူဝ်ဢမ်ႇလီ။ မၼ်းမီးလၢႆမဵဝ်း။ ၽူႈပဵၼ်ၽူႈဢွၼ်ႁူဝ်လီၼၼ်ႉ တွင်ႈယူႇပိူင်ၵိၼ် တွင်ႈႁဵတ်းတၢင်းသၢင်ႈ လႄႈ ဢၼ်လၢႆမဵဝ်းၸိူဝ်းၼႆႉ မၼ်းတေႁဵတ်းသင်ၵေႃႈ မၼ်းငၢႆႈ၊ ႁဵတ်းသင်ၵေႃႈ မၼ်းတေၶိုၼ်ႈယႂ်ႇ လႅတ်းသႅဝ်းလီ ၵႂႃႇတၢင်းလႂ် ပႃးတၢင်းလႂ် လွင်ႈယူႇပိူင်ၵိၼ် ႁႃငိုၼ်းႁႃတွင်း လႄႈ ဢၼ်လၢႆမဵဝ်းၵေႃႈ ပေႃးပဵၼ်ၽူႈဢွၼ်ႁူဝ်လီၼၼ်ႉ မၼ်းတေငၢႆႈ။ ၵၢၼ်ႁႃငိုၼ်းႁႃတွင်း ၵၢၼ်သွၼ်ပိၺ်ႇၺႃႇ တၢင်းႁူႉတၢင်းမေႃ ၵေႃႈ မၼ်းတေႁဵတ်းႁႂ်ႈပဵၼ်တီႈလီယိူင်ႈ လုၵ်ႈလၢင်းၵၢင်တဝ်ႈ ၽူႈတူလွမ်ထိင်းတူၺ်းတင်းလၢႆၼၼ်ႉ။ သင်ဝႃႈ ၽူႈဢွၼ်ႁူဝ်ၼၼ်ႉ တေလႆႈမီးၼမ်ႉၸႂ်ၸိူင်ႉႁိုဝ်ၼႆ ပိူၼ်ႈဝႃႈ ႁႂ်ႈမီးၸႂ်ၶၼ်ႇတီႇ ၸႂ်ယိူၼ်ႉၵၼ်ႈ တႄႉဝႃႈ သင်ပဵၼ်မႃးၵေႃႈ ၸဵပ်းၸႂ် ၽိတ်းၸႂ် ၸႃႉၸႂ် ငိုၼ်းၵမ်းၶဝ်ႈႁူမႃး ဢီးဢီးဢွတ်းဢွတ်း ယင်းၵေႃႈ ၵဵဝ်ႇဝႃႈပဵၼ် တေႃးသ မေႃးႁ ၸႂ်ပွတ်းၸႂ်ပိတ်း ၸိူဝ်းၼၼ်ႉ ပိူၼ်ႈဝႃႈ ဢမ်ႇလူဝ်ႇႁႂ်ႈပဵၼ်။ ပေႃးမၼ်းပဵၼ်မႃးၵေႃႈ လူဝ်ႇမေႃမီးသတိ ႁႂ်ႈတဵၵ်းပႅတ်ႈႁေ ယႃႇႁႂ်ႈမၼ်းလူၼ်ႉပူၼ်ႉလိူဝ်ၵႂႃႇ။ ၵမ်ႈၽွင်ႈၼႆႉ မၼ်းမီးၼေႃႈ တၢင်းႁဵၼ်းၵၼ် ဢူတ်းတေႃးသဢွၵ်ႇမႃး တၼ်းလႆႈသင်ၵေႃႈပၢင် တၼ်းလႆႈမိတ်ႈ ဢဝ်မိတ်ႈၽတ်း တၼ်းလႆႈလိုၼ်ႈၽိုၼ်း ဢဝ်လိုၼ်ႈၽိုၼ်းပၢင် တၼ်းလႆႈမေႃၵမ် မေႃၵမ်မဝ်း ၽတ်းၼႆႉၵေႃႈမီး တၼ်းလႆႈဝၢၼ်ၵေႃႈ ဢဝ်ဝၢၼ်ဝိုတ်ႉပႅတ်ႈၵေႃႈမီး။ မၼ်းၸၢင်ႈပဵၼ်ၼႃႇ။ ဢၼ်ၼႆႉပိူၼ်ႈဝႃႈ ၽူႈဢွၼ်ႁူဝ် ၽူႈယႂ်ႇၵူၼ်းလူင်ၼၼ်ႉ ၼမ်ႉၸႂ်မႄႈၼၼ်ႉ ယႃႇပေႁဵတ်းၼႄႁႂ်ႈလုၵ်ႈလၢင်းလုၵ်ႈဢွၼ်ႇႁဝ်းလႆႈႁၼ်။ ပေႃးလုၵ်ႈလၢင်းၵၢင်တႂ်ႈႁဝ်းလႆႈႁၼ်ယဝ်ႉ ၶဝ်တေမေႃယိူင်ႈ ပေႃးၶဝ်ယိူင်ႈႁဝ်းၵႂႃႇ ယႂ်ႇမႃးၵေႃႈ မၼ်းတေမႃးၵဵပ်းဢဝ်ၼမ်ႉၸႂ်ပေႃႈမႄႈ တီႈပေႃႈမႄႈဢွၼ်ႁဵတ်းၼၼ်ႉ။ ၼၼ်ႉၸင်ႇဝႃႈ ၵၢၼ်ဢမ်ႇလီတင်းလၢႆၼၼ်ႉ ႁဝ်းတေလႆႈႁႂ်ႈယိူၼ်ႉၵၼ်ႈ။ ပေႃးမၼ်းတၼ်းဢွၵ်ႇ 10 ပွၵ်ႈၵေႃႈ ပၼ်မၼ်းဢွၵ်ႇဢေႃႈ သွင်ပွၵ်ႈ ၼိုင်ႈပွၵ်ႈ သၢမ်ပွၵ်ႈၵေႃႈ ယင်းလီ။ တႄႇဝႃႈ တၢင်းယိူၼ်ႉၵၼ်ႈၼၼ်ႉၵေႃႈ မၼ်းမီးဢၵျူဝ်းယႂ်ႇၵႂၢင်ႈၶႂၢင်တႄႉတႄႉ။ ၽြႃးပဵၼ်ၸဝ်ႈ တႃႇလႆႈပဵၼ်ၽြႃးမႃးၵေႃႈ ယွၼ်ႉပိူဝ်ႈ ၶၼ်ႇတီႇတၢင်းယိူၼ်ႉၵၼ်ႈ တီႈၽြႃးပဵၼ်ၸဝ်ႈ လႆႈသၢင်ႈပႃႇရမီႇမႃးတင်းလၢႆ တွင်ႈယၢပ်ႇၽိုတ်ႇၶၢၼ်ၸႂ်။ ပဵၼ်ၸိူင်ႉႁိုဝ်မႃးၵေႃႈ ၽြႃးပဵၼ်ၸဝ်ႈ မီးၸႂ်ယိူၼ်ႉၵၼ်ႈၶၼ်ႇတီႇ ၼႆႉ ၽြႃးပဵၼ်ၸဝ်ႈ ဢဝ်ပဵၼ် ပထမ ဢွၼ်ႁူဝ် ၼႂ်းတူဝ်ၼႂ်းၸႂ်သေလႄႈ လႆႈဢွင်ႇပေႉၽေး ယၢၼ်ဢၼ်လႄႇပိူၼ်ႈ လၢႆပိူင်လၢႆမဵဝ်းသေ လႆႈပဵၼ်သြႃႇၽီ သြႃႇၵူၼ်း သြႃႇသၢင် သြႃႇသတ်း ၼႂ်းလေႃးၵတင်းလၢႆၼၼ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ၵူၼ်းပုထုၸၼ် ႁဝ်းဝႃႈ ၸႃႇတၵႃႇၸိူဝ်းၼႆႉ လႆႈၶိုၼ်ႈမႃးပဵၼ် ၽူႈဢွၼ်ႁူဝ် ပဵၼ်ၸိၵ်းၽီ ၸိၵ်းသၢင် ၸိၵ်းၵူၼ်းတင်းလၢႆ ၼႂ်းလေႃးၵ။ ၵွပ်ႈပိူဝ်ႈၼၼ် ၸုမ်းၸိူဝ်းႁဝ်းႁႃး တိုၵ်ႉယႂ်ႇမႃးၵႃႈသုင်ၼႆလႄႈ တေပဵၼ်ၽူႈၵူဝ်ဢွၼ်ႁူဝ် ၵူၼ်းၵႂႃႇၶၢဝ်းတၢင်းၼႃႈၼၼ်ႉၵေႃႈ ႁဝ်းၵေႃႈ လူဝ်ႇမေႃယိူင်ႈဢဝ် ၼမ်ႉၸႂ်လီ တီႈမီးၵႃႈၶၼ် တီႈပုတ်ႉထ ၽြႃးပဵၼ်ၸဝ်ႈႁဝ်း သိုဝ်ႇၼႄသဵၼ်ႈတၢင်းသၢႆတၢင်း ၸီႉၼႄႁႂ်ႈႁဝ်းႁႃး ၸႃႇတၵႃႇလႆႈႁၼ်ၼၼ်ႉ လူဝ်ႇမေႃၵဵပ်းဢဝ်ဝႃႈ ၵမ်းဢွၼ်တၢင်းသုတ်းၵေႃႈ ႁႂ်ႈမီးတၢင်းၶၼ်ႇတီႇ တၢင်းယိူၼ်ႉၵၼ်ႈ။ ၶေႃႈထီႉသွင်မႃး ပိူၼ်ႈဝႃႈ ႁႂ်ႈတူင်ႉတိုၼ်ႇ လူဝ်ႇမေႃတူင်ႉတိုၼ်ႇ။ ၵၢၼ်တူင်ႉတိုၼ်ႇၼၼ်ႉၵေႃႈ မၼ်းမီးၵေႃႈမီးလၢႆဢၼ်လၢႆမဵဝ်း။ ၵၢၼ်ႁွင်ႉဝႃႈတိုၼ်ႇ ဢၼ်ဝႃႈၼၼ်ႉ ၵမ်ႈၽွင်ႈၼႆႉ မၼ်းဢမ်ႇမေႃတိုၼ်ႇၼႃႇ။ ႁႂ်ႈတူင်ႉတိုၼ်ႇ ၵၢၼ်ယူႇၵၢၼ်ၵိၼ် ၼႂ်းလေႃးၵမိူင်းၵူၼ်း ၵၢၼ်ႁဵတ်းၵၢၼ်ႁႃတင်းလၢႆၼႆႉ ပိူၼ်ႈႁဵတ်းပိူၼ်ႈႁႃ ႁဵတ်းလႄႈပိူၼ်ႈလႆႈမႃး ႁဵတ်းပိူၼ်ႈမၢၵ်ႈမီးမႃး ႁဵတ်းလႄႈပိူၼ်ႈလႆႈလီမႃး ႁဵတ်းလႄႈလႆႈပဵၼ်ၽူႈလဵင်ႉမႄႈလဵင်ႉ လႆႈပဵၼ်ၽူႈယႂ်ႇၵူၼ်းလူင်မႃးၼႆႉ ႁဝ်းၵေႃႈလူဝ်ႇမေႃယိူင်ႈဢဝ်ၼမ်ႉၸႂ်ပိူၼ်ႈ။ ယႃႇယူႇယႃႇသဝ်း ႁႂ်ႈတူင်ႉတိုၼ်ႇ ႁႂ်ႈႁဵတ်းႁႂ်ႈႁႃ ၽၢႆႇထမ်ႇမ ၽၢႆႇလေႃးၵဝႃႈ။ ၽၢႆႇလေႃးၵၵေႃႈ ပိင်ႇၺႃႇ ၼႂ်းလေႃးၵီႇ တႃႇၸႂ်ႉတႃႇတိုဝ်း တႃႇႁဵတ်းႁႃၵိၼ် လဵင်ႉတွင်ႉလုၵ်ႈလၢင်းၼၢင်းမေး ၸိူဝ်းၼႆႉၵေႃႈ ႁဝ်းလူဝ်ႇတူင်ႉတိုၼ်ႇယူႇတႃႇသေႇ။ ပေႃးဢမ်ႇတူင်ႉတိုၼ်ႇ ပိူၼ်ႈၵႂႃႇဝၢၼ်ႈပေႃးယဵၼ် လႅတ်ႇပေႃးဢွၵ်ႇ ႁဝ်းယင်းပႆႇလုၵ်ႉ ႁဝ်းသမ်ႉဝႃႈ ၶႂ်ႈမၢၵ်ႈၶႂ်ႈမီး ႁၼ်ပိူၼ်ႈမီးလူတ်ႉမီးၵႃးၵေႃႈ ၶႂ်ႈမီးၸွမ်းပိူၼ်ႈ၊ ႁၼ်ပိူၼ်ႈႁိူၼ်းမီးယေးၵေႃႈ ၶႂ်ႈမီးၸွမ်းပိူၼ်ႈ။ တင်းပိူၼ်ႈမီးလႄႈ တင်းႁဝ်းမီးၼႃႇ မၼ်းၵေႃႈဢမ်ႇမိူၼ်ၵၼ်။ ဢၼ်ၼႆႉၵေႃႈ ဢမ်ႇၸၢင်ႈပူၼ်ႉလႆႈတင်းတုၵ်ႉၶ ဢမ်ႇၸၢင်ႈမိူၼ်ပိူၼ်ႈလႆႈ။ တႃႇတေပဵၼ်ၽူႈဢွၼ်ႁူဝ်ၵူၼ်း ဢၼ်မၼ်းၵေႃႈပဵၼ်ယၢပ်ႇ။ ၸင်ႇဝႃႈ တူဝ်မီးၸႂ်ၸိူဝ်းၼႆႉ ဢမ်ႇဝႃႈၽႂ်ဝႃႈၽူႈၸၢႆး ဢမ်ႇဝႃႈၽူႈၼၢင်းယိင်း ပေႃးႁဝ်းမီးၼမ်ႉၸႂ်ၸိူဝ်းၼႆႉ ပိူၼ်ႈၼႆႉၸိုင် မၼ်းမီးၵႃႈၶၼ် တႅပ်းတတ်းဢမ်ႇလႆႈဝႃႈ တေလႆႈမၢၵ်ႈ တေလႆႈမီး တေလႆႈမိူၼ်ပိူၼ်ႈယူႇ တင်းဝၼ်းတင်းဝၼ်း တီႈႁဝ်းဢမ်ႇမိူၼ်ပိူၼ်ႈ ဢၼ်ဝႃႈၼၼ်ႉ ၵေႃႈယွၼ်ႉပိူဝ်ႈဝႃႈ ႁဝ်းၶၢတ်ႇပႅတ်ႈ ၼမ်ႉၸႂ်ၸိူဝ်းၼႆႉ ႁဝ်းလူဝ်ႇလႆႈမီး လူဝ်ႇတူင်ႉတိုၼ်ႇ။ ပေႃးႁဝ်းဢမ်ႇတူင်ႉတိုၼ်ႇ ပိူၼ်ႈႁဵတ်းႁႃႁႃ ပိူၼ်ႈမၢၵ်ႈပိူၼ်ႈမီး ႁဝ်းၵေႃႈယူႇ ႁဝ်းဢမ်ႇသႂ်ႇၸႂ်သႂ်ႇၶေႃးသင် လႆႈၵိၼ်ပဵၼ်ဝၢၼ်ႈပဵၼ်မိူင်း လႆႈၵိၼ်လႆႈၼွၼ်း လႆႈၵိၼ်လႆႈလႄႇ ၵိၼ်လဝ်ႈမဝ်းယႃလႄႇ ၸွမ်းတႆးၵေႃႉတႆးသေ ပေႃးၼႆၸိုင် ဢၼ်ၼႆႉၵေႃႈ မၼ်းႁဵတ်းႁႂ်ႈ ၼႃႈႁိူၼ်းတႃယေးႁဝ်း လႆႈလီ လႆႈၸႅတ်ႈၸၢင်ႇမူတ်းသႂ် လႆႈၵတ်းၸႂ်ယဵၼ်ၸႂ် လႆႈလိူဝ်ၵိၼ်လိူဝ်သႂ်မိူၼ်ပိူၼ်ႈ။ ၵမ်ႈၽွင်ႈၼႆႉ တေလႆႈဝႃႈ ဝိတ်းတိၼ်ဝိတ်းမိုဝ်း တေလႆႈၵိၼ်လႆႈလွမ်ႉလႅမ်ႉၵႂႃႇၵေႃႈမီးလူး။ တႄႇပေႃးမႃးတူၺ်းဝႃႈ ဢင်ႇၵႃႇလၵ်ႉၶၼႃႇၵူၼ်းႁဝ်းၼႆႉ တိၼ်ၵေႃႈမီးသွင်ၶွၼ် မိုဝ်းၵေႃႈမီးသွင်ၶွၼ် တႃၵေႃႈမီးသွင်ႁူၺ်ႇ ႁူၵေႃႈမီးသွင်ဢၼ် ၵွပ်ႈပိူၼ်ႈၵေႃႈဢမ်ႇလၢၵ်ႇလၢႆးႁဝ်းမႃးၵေႃႈ ႁဝ်းၵေႃႈမိူၼ်ပိူၼ်ႈယူႇၵူႈမဵဝ်း ႁႅင်းလႄႈႁဝ်းသမ်ႉမိူၼ်ပိူၼ်ႈ ယွၼ်ႉပိူဝ်ႈဝႃႈ တၢင်းႁဵတ်းတၢင်းသၢင်ႈႁဝ်းၼၼ်ႉ မၼ်းယုပ်ႈယွမ်း ႁဝ်းလူဝ်ႇလႆႈတူင်ႉတိုၼ်ႇယူႇတႃႇသေႇဝႃႈ ၼႆၼႃႇ။ ပေႃးဢမ်ႇတူင်ႉတိုၼ်ႇ ပေႃးၼႆၸိုင် မိူၼ်ၼင်ႇၵူၼ်းတၢႆၼၼ်ႉၵေႃႈ ဢမ်ႇၸၢင်ႈၶိုၼ်ႈယႂ်ႇၶိုၼ်ႈၽၢႆမိူၼ်ပိူၼ်ႈလႆႈ။ သၢမ်မႃး ႁဝ်းလူဝ်ႇလႆႈလုၵ်ႉ လုၵ်ႉ ဢၼ်ၼႆႉၵေႃႈ လူဝ်ႇလုၵ်ႉႁဵတ်းလုၵ်ႉသၢင်ႈ ဢွၼ်ႁူဝ်လုၵ်ႈလၢင်းၼၢင်းမေး ဢွၼ်ႁူဝ် ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်း လူဝ်ႇလႆႈလုၵ်ႉႁဵတ်းလုၵ်ႉသၢင်ႈ။ ပေႃးဝႃႈၼႂ်းႁိူၼ်းၵေႃႈ ႁဝ်းလူဝ်ႇလႆႈဢွၼ်ႁူဝ်လုၵ်ႈလၢင်းၵၢင်တဝ်ႈ လုၵ်ႈလၢင်းၼၢင်းမေးႁဝ်း လုၵ်ႉႁဵတ်းလုၵ်ႉသၢင်ႈ။ ၵမ်ႈၽွင်ႈၼႆႉ မၼ်းၸႂ်ႈၸိူင်ႉၼၼ်ၼေႃႈ။ လုၵ်ႈမေးၵႂႃႇ ပေႃးထိုင်တီႈလႂ်တီႈလီ ၽူဝ်ၼႆႉ မဝ်းလဝ်ႈ ယင်းပႆႇပႄႇ ယင်းၼွၼ်းယဵတ်ႇယူႇ။ ပေႃးၼႆၸိုင် ဢၼ်ၼႆႉၵေႃႈ တႃႇႁဝ်းတေမိူၼ်ပိူၼ်ႈလႆႈၼၼ်ႉ ၸၢတ်ႈပၢၼ်ႁဝ်းၵေႃႈ ဢမ်ႇမိူၼ်ပိူၼ်ႈလႆႈ။ ပေႃးဢမ်ႇမိူၼ်ပိူၼ်ႈလႆႈမႃး ပေႃးၼႆၸိုင် ၼႂ်းႁိူၼ်းၼႂ်းယေးႁဝ်းၵေႃႈ ၸႂ်လုၵ်ႈလၢင်းၼၢင်းမေးႁဝ်းၵေႃႈ မႃးတေလၢၵ်ႇလၢႆး တေလၢၵ်ႇလၢႆးမႃး လၢၵ်ႇလၢႆးမႃးၸိူင်ႉႁိုဝ်။ ဢူဝ်း တူၺ်းလူး ၽူဝ်ပိူၼ်ႈ ဢွၼ်ႁဵတ်းဢွၼ်သၢင်ႈ မီးလူတ်ႉမီးၵႃး မီးႁိူၼ်းတႅၵ်ႇဢူတ်ႇတႅၵ်ႇပႃး လိူဝ်ၵိၼ်လိူဝ်ၸႂ်ႉ မီးငိုၼ်းမီးၶမ်း လိူဝ်ၵိၼ်လိူဝ်ၸႂ်ႉ။ ဢူဝ်း ၼႆႉၵူၼ်းမဝ်းလဝ်ႈ မဝ်းယႃ ၶဵင်ႇပိူၼ်ႈလုၵ်ႉပိူၼ်ႈႁဵတ်းပိူၼ်ႈသၢင်ႈ ၵေႃႈဢမ်ႇၵႂႃႇလုၵ်ႉဢမ်ႇႁဵတ်း ဢၼ်ၼႆႉ ၸႂ်မေးႁဝ်းၵေႃႈ မၼ်းတေလၢၵ်ႇလၢႆးမႃး။ ၸႂ်မဵတ်ႉတႃႇၼၼ်ႉ တေပဵၼ်ၸႂ်တေႃးသမႃး။ ပေႃးပဵၼ်ၸိူင်ႉၼၼ်မႃး မၼ်းတေပဵၼ်ႁိုဝ်ထႅင်ႈ ပေႃးၼႆၸိုင် ႁဵတ်းႁႂ်ႈၼႃႈႁိူၼ်းတႃယေး သုၵ်ႉယုင်ႈဢွၼ်ႇၵဝ်းမႃး။ ဢမ်ႇႁိုင်ဢမ်ႇၼၢၼ်းၵေႃႈ ၸၢင်ႈပိူဝ်ႇၼၢႆႇ ၸၢင်ႈဢိမ်ႇၸၢၼ်ႉၸၢၼ်ႉၸင်းၵၼ်မႃး ၸၢင်ႈလႆႈၽၢတ်ႇလႆႈယၢၼ်ၵၼ်မႃး ႁဵတ်းႁႂ်ႈၼႃႈႁိူၼ်းတႃယေး လႆႈလူႉလႆႈလႅဝ်။ ၼႆႉၵေႃႈ ပဵၼ်ၼၼ် ၸႂ်ၸိူဝ်းၼႆႉၵေႃႈ လူဝ်ႇလႆႈမီး၊ ၸႂ်ယိူၼ်ႉၵၼ်ႈၵေႃႈ လူဝ်ႇမီး၊ ၸႂ်တူင်ႉတိုၼ်ႇ လူဝ်ႇႁဵတ်းလူဝ်ႇသၢင်ႈ၊ ဢၼ်လႂ်တေလႆႈမႃး ဢၼ်လႂ်တေလီ လူဝ်ႇႁဵတ်းလူဝ်ႇသၢင်ႈ။ ႁဝ်းလုၵ်ႉၵေႃႈ လူဝ်ႇလုၵ်ႉႁဵတ်းလုၵ်ႉသၢင်ႈ လုၵ်ႉဢွၼ်ႁူဝ်ထူဝ်း တင်းလုၵ်ႈလၢင်းၼၢင်းမေး လုၵ်ႈလၢၼ်ႁဝ်း ႁႂ်ႈပေႃးပဵၼ်တီႈယိူင်ႈ။ ၶေႃႈထီႉသီႇမႃးၵေႃႈ ႁႂ်ႈၽႄပၼ်ၼႃႇ ဢုၵ်ႉၸ ပၸ်ႉၸေးၵေႃႈလီ ပိၺ်ႇၺႃႇ ဢတ်ႉထရႃႇသ တၢင်းႁူႉတၢင်းမေႃႁဝ်းၵေႃႈလီ ဢၵျၢင်ႉၸရိတ်ႉတ တၢင်းလီႁဝ်းၵေႃႈလီ တီႈႁဝ်းလႆႈႁဵတ်းလႆႈသၢင်ႈတင်းလၢႆၼၼ်ႉ ပုင်ႇတႅၵ်ႈမၼ်း ၼႂ်းႁိူၼ်းၼႂ်းယေးႁဝ်း မီးလုၵ်ႈၸႂ်သၢမ်ၵေႃႉ ပၸ်ႉၸေး ဢုၵ်ႉၸ ငိုၼ်းၶမ်း တီႈလိၼ် ႁိုဝ်ဝႃႈ ၶူဝ်းၶွင်တီႈႁဝ်းမီးဝႆႉၵေႃႈ ႁဝ်းလႆႈၸႅၵ်ႇၶၢႆပၼ် ႁႂ်ႈၽဵင်ႇပဵင်းၵၼ် တီႈႁဝ်းမီး ၼမ်ႉၸႂ် ဢၵျၢင်ႉၸရိတ်ႉတႁဝ်းၼၼ်ႉၵေႃႈ ႁဝ်းလႆႈၸႅၵ်ႇၽႄပၼ် လုၵ်ႈလၢင်းၵၢင်တဝ်ႈ ၶၢဝ်းယၢမ်းၼႆႉ ႁဵတ်းၸိူင်ႉၼႆ၊ ၶၢဝ်းယၢမ်းၼႆႉ လူဝ်ႇပွင်ၸိူင်ႉၼႆ၊ ဢသၢၵ်ႈယႂ်ႇမႃး မွၵ်ႈၵၼ် ႁဝ်းလူဝ်ႇႁဵတ်းၸိူင်ႉၼႆ၊ မိူဝ်ႈလဵၵ်ႉလဵၵ်ႉ လူဝ်ႇလႆႈသွၼ် လူဝ်ႇလႆႈႁဵၼ်း ပိၺ်ႇၺႃႇ ဢတ်ႉထရႃႇသ မိူၼ်တင်းမၢၵ်ႇႁိၼ်လပ်းၽႃႉ မိူဝ်ႈလဵၵ်ႉလဵၵ်ႉၼၼ်ႉ ပႆႇႁူႉသင် တေလႆႈၼပ်ႉ ႁိုဝ် ႁေႃတီႈမၼ်းၸပ်း တီႈၽႃႉတီႈမိတ်ႈႁဝ်းၼၼ်ႉ ႁိုဝ် ႁေႃမၼ်းဢွၵ်ႇပႅတ်ႈႁႂ်ႈၵွၼ်ႇ။ ပေႃးလပ်းလပ်းလပ်း တေႃႇထိုင်ႁႂ်ႈမၼ်း ႁေႃၸိူဝ်းၼၼ်ႉ ပေႃးမူတ်းသဵင်ႈၵႂႃႇ ၸင်ႇတေႁၼ်ၼိူဝ်ႉလဵၵ်း၊ ပေႃးႁၼ်ၼိူဝ်ႉလဵၵ်းမႃး မၼ်းလိူမ်ႈမၼ်းသင်မႃးယဝ်ႉၼႆ ၸင်ႇတေဢဝ်ၸႂ်ႉတိုဝ်း တီႈမီးၵႃႈၶၼ်လႆႈ။ ၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ၊ မိူဝ်ႈႁဝ်းလဵၵ်ႉလဵၵ်ႉၼႆႉ တေလႆႈႁႃႁွမ်ပိၺ်ႇၺႃႇ တၢင်းႁူႉတၢင်းမေႃ၊ တၢင်းမေႃၼၼ်ႉ တေလႆႈသွၼ်ႁဵတ်းဢဝ် ၼႂ်းလိၵ်ႈၼႂ်းထမ်းယဝ်ႉ ႁိုဝ်ႁႃႉၼႆၵေႃႈ ဢမ်ႇၸႂ်ႈ။ တႃႁၼ်ၵေႃႈ ပဵၼ်တၢင်းမေႃ၊ ႁူငိၼ်းၵေႃႈ ပဵၼ်တၢင်းမေႃ၊ တူဝ်ထူပ်းတင်းလၢႆၵေႃႈ ပဵၼ်တၢင်းမေႃ။ လူဝ်ႇလႆႈႁူႉ လူဝ်ႇလႆႈမေႃ တီႈဝႃႈၼၼ်ႉ တၢင်းႁူႉတၢင်းမေႃ။ ပေႃးႁဝ်းႁူႉယဝ်ႉ တၢင်းႁူႉတၢင်းမေႃၵေႃႈ မီးလၢႆမဵဝ်း။ ၵမ်ႈၽွင်ႈႁူႉလၢႆလၢႆ ဢမ်ႇမေႃၵေႃႈမီး၊ ၵမ်ႈၽွင်ႈမေႃလၢႆလၢႆ ဢမ်ႇႁူႉၵေႃႈသမ်ႉမီးၼႆ။ ႁူႉလၢႆလၢႆ ဢမ်ႇမေႃ ၼၼ်ႉၼႃႇ ပဵၼ်သင်။ မိူၼ်ၼင်ႇၵၢၼ်ႁဵတ်းၵၢၼ်သၢင်ႈတင်းလၢႆၼၼ်ႉၼႃႇ။ ၵၢၼ်ႁဵတ်းၵၢၼ်သၢင်ႈၼႆႉ မၼ်းမိူၼ်ၵၼ်ၼေႃႈ။ ၵမ်ႈၽွင်ႈၼႆႉ မၼ်းႁူႉၼႃႇ ႁဵတ်းၸိူင်ႉၼႆ မၼ်းတေၽိတ်း မၼ်းတေဢမ်ႇလီ။ ၵိၼ်လဝ်ႈ ပေႃးၵိၼ်မဝ်းမႃး တေၽိတ်းလုၵ်ႈၽိတ်းမေး တေဢမ်ႇႁူႉၸၵ်းတီႈတႅမ်ႇတီႈသုင် တေဢမ်ႇႁူႉၸၵ်းၽြႃး တြႃး သင်ႇၶႃႇ ၸိူင်ႉၼႆၸႃႉၵႃႈ။ မၼ်းႁူႉယူႇ ၵူၺ်းၼႃႇ မၼ်းမေႃပေႉ မေႃဝဵၼ်ႉ မေႃဝႄႈ ၸိူင်ႉၼႆၵေႃႈမီးလူး။ မၼ်းႁူႉယူႇ မၼ်းတေၽိတ်း ၵိၼ်ယဝ်ႉ မၼ်းတေဢမ်ႇလီ မၼ်းၵေႃႈႁူႉယူႇ တႄႇဝႃႈ မၼ်းသမ်ႉဢမ်ႇမေႃဝႄႈ။ ၼႆၵေႃႈလီၵူဝ်ၵေႃႈ တႄႇႁဝ်းလူဝ်ႇလႆႈဝႄႈ ႁူႉၵေႃႈႁူႉ မေႃၵေႃႈလူဝ်ႇလႆႈမေႃ ၼႆမၼ်းၸင်ႇတေလီ။ ပေႃးႁူႉမဵဝ်းလဵဝ်ႁဝ်းမေႃ ပေႃးမေႃမဵဝ်းလဵဝ်ႁဝ်းဢမ်ႇႁူႉၵေႃႈ မၼ်းၵေႃႈဢမ်ႇမေႃၸႂ်ႉတိုဝ်းလႆႈ။ လူဝ်ႇလႆႈႁူႉ လူဝ်ႇလႆႈမေႃ။ ပေႃးမီးတၢင်းႁူႉမႃး ႁဝ်းလူဝ်ႇမေႃၶိုင် မေႃသၢင်ႈ မေႃပွင် ၼႃႈႁိူၼ်းတႃယေး ၼႃႈဝၢၼ်ႈတႃမိူင်း ၼႃႈၵၢၼ်သႃႇသၼႃႇ ၸိူဝ်ႉၶိူဝ်းၽႃႇသႃႇ မၼ်းၸင်ႇတေ မိူၼ်ပိူၼ်ႈလႅတ်းသႂ် မိူၼ်ပိူၼ်ႈမႃး။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈမေႃ ၼႆႉ တၢင်းမေႃၼႆႉၵေႃႈၼမ်။ ႁူႉမႃးယဝ်ႉ ႁဝ်းၸၢင်ႈမေႃၵေႃႈ ဢမ်ႇပွင်ႇလွင်ႈပွင်ႇလၢႆးသင်။ မေႃယဝ်ႉ ႁဝ်းဢမ်ႇႁဵတ်းဢမ်ႇသၢင်ႈၵေႃႈ မၼ်းၵေႃႈဢမ်ႇပွင်ႇလွင်ႈပွင်ႇလၢႆးသင် ၵေႃႈမၼ်းၵေႃႈမီးၵႃႈၶၼ်လႆႈ။ တႄႇဝႃႈ လူဝ်ႇႁူႉလူဝ်ႇမေႃ လူဝ်ႇမေႃၸႅၵ်ႇၽႄၶၢဝ်းယၢမ်း လူဝ်ႇမေႃၸႅၵ်ႇၽႄ ဢုၵ်ႉၸႃႇပႄႇၸေး တီႈမီး မီးဝႆႉ။ ပေႃးႁဝ်းမေႃၽႄဝႆႉၼႆ ယၢင်ႇငိုၼ်းၶမ်းၵေႃႈမီး ၵႃႈၵိၼ်ၵေႃႈမီး ၵႃႈၸႂ်ႉၵႃႈၸၢႆႇၵေႃႈမီး ၵႃႈႁဵတ်းႁၢင်ႈႁဵတ်းၽၢင် ပႆႇလႆႈသဵင်ႈ ၵႃႈသိုဝ်ႉလူတ်ႉသိုဝ်ႉၵႃး ႁဝ်းမႃးတူၺ်းၸၢတ်ႈပၢၼ်ႁဝ်းၼႆႉ ၵေႃႈႁၼ်ပိူၼ်ႈမီးလူတ်ႉမီးၵႃးမႂ်ႇ ႁဝ်းၵေႃႈၶႂ်ႈမႃးၶႂ်ႈမီးၸွမ်းပိူၼ်ႈ တႄႇဝႃႈႁဝ်းသမ်ႉဢမ်ႇမီးတၢင်းမေႃဝႃႈ ၵဝ် ငိုၼ်းၶမ်းတီႈၵဝ်မီးဝႆႉၼႆႉ တႃႇၵဝ်ၵႂႃႇသိုဝ်ႉၵႃး သိုဝ်ႉလူတ်ႉဢွင်ႇပဵၼ်သႅၼ်သႅၼ်ပၢႆ သိုဝ်ႉၵႃးၶီႇဢွင်ႇပဵၼ်ႁႃႈႁူၵ်းၸဵတ်းသႅၼ် ၵေႃႈငိုၼ်းၶမ်းဢၼ်ၵဝ်တေႁဵတ်းႁႃမႃးလႆႈထႅင်ႈၼၼ်ႉ ၵဝ်တေၵႂႃႇႁဵတ်းႁႃၵႃႈလႂ်မႃးထႅင်ႈ ၵဝ်သိုဝ်ႉၵႂႃႇယဝ်ႉ လူတ်ႉၵႃးၼႆႉ ၵဝ်ၵႂႃႇတေႁဵတ်းႁႃ ႁိုဝ်ပေႃးလႆႈငိုၼ်းလႆႈၶမ်းမႃးၼႆ ပေႃးႁူႉဝႃႈ မီးၸႂ်ႁူႉၶႂ်ႈလၢႆလၢႆလၢႆ တႄႉႁဝ်းၸမ်မီးၸႂ်မေႃတႅပ်းတတ်းဝႃႈ ဢၼ်လႂ်သိုဝ်ႉမႃးယဝ်ႉ ႁဝ်းတေလႆႈႁဵတ်းႁိုဝ် ဢၼ်ၼၼ်ႉၵေႃႈ ၸၢင်ႈပူၼ်ႉလႆႈတၢင်းတုၵ်ႉၶလႆႈမိူၼ်ၵၼ်ၼႃႇ။ တႄႇဝႃႈ ႁဝ်းလူဝ်ႇႁူႉလူဝ်ႇမေႃ ႁူႉၶႂ်ႈလႆႈလၢႆလၢႆၼႆႉ မၼ်းၵေႃႈယၢပ်ႇ။ ပေႃးႁူႉ ႁဝ်းမေႃပႃးၼႆ မၼ်းၸင်ႇတေလီ။ လူဝ်ႇလႆႈႁူႉ လူဝ်ႇလႆႈမေႃဝႃႈ ပဵၼ်ၽဝၸၢတ်ႈၵူၼ်း တႃႇတေယူႇၵိၼ်သၢင်ႈၵိၼ်သဝ်းၼၼ်ႉ မၼ်းၸင်ႇတေလီ၊ ဢဝ်ၼႃႈႁိူၼ်းတႃယေး ၸင်ႇတေလွတ်ႈလႆႈ။ ၵမ်ႈၽွင်ႈမီးငိုၼ်းၼမ်ၶမ်းယႂ်ႇတႄႉတႄႉ ႁူႉဝႃႈၶႂ်ႈသမ်ႇၸႃး ႁူႉဝႃႈၶႂ်ႈမၢၵ်ႈ ၶႂ်ႈမိူၼ်ပိူၼ်ႈၼၼ်ႉလၢႆလၢႆတႄႉ ၶဝ်ႁူႉသဵၼ်ႈတၢင်းတႃႇတေဢဝ်ငိုၼ်းႁဝ်းတေဢွၵ်ႇၸႂ်ႉ။ ၼႆၵေႃႈ ပွၵ်ႈ တၢင်းယိူင်းဢၢၼ်းႁဝ်းပႆႇသဵင်ႈ ဢဝ်ငိုၼ်းၶမ်းသဵင်ႈပႅတ်ႈဢွၼ်တၢင်းၵေႃႈမီးလႆႈ။ ၸိူဝ်းၼႆႉၸႃႉၵႃႈၵေႃႈ ပိူၼ်ႈဝႃႈ လူဝ်ႇလႆႈမီးဝႃႈ ၼမ်ႉၸႂ် ၽူႈဢွၼ်ႁူဝ် ၼႂ်းႁိူၼ်းၼႂ်းယေး ၽူႈဢွၼ်ႁူဝ် ၼႂ်းဝၢၼ်ႈၼႂ်းမိူင်း ၽူႈဢွၼ်ႁူဝ် ၼႂ်းၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇတင်းလၢႆ။ တႄႇပုတ်ႉထၽြႃးပဵၼ်ၸဝ်ႈၼႆႉ ႁူႉသဵၼ်ႈတၢင်းလႂ်လီပႆ သဵၼ်ႈတၢင်းလႂ်ဢမ်ႇလီပႆ သဵၼ်ႈတၢင်းလႂ်တေမီးသဵၼ်ႈမီးၼၢမ် သဵၼ်ႈတၢင်းလႂ်တေမီးၽိုၼ်းမီးၾႆး တေမႆႈတေလႅတ်ႇၼႆႉ ပုတ်ႉထၽြႃးပဵၼ်ၸဝ်ႈႁူႉ တေလႆႈၸႅၵ်ႇၽႄပၼ် ၵုသူဝ်ႇတၢင်းလီ တေလႆႈၸီႉၼႄသဵၼ်ႈတၢင်းလုၵ်ႈလၢင်းၵၢင်တဝ်ႈ။ ငိုၼ်းၶမ်းဢၼ်ၼႆႉ ၸႅၵ်ႇၽႄပၼ် တႃႇတေၸႂ်ႉတႃႇတီႈ တႃႇတေၵိၼ်ၵႂႃႇ ၽဵတ်ႉထပႃႇရမီႇၵႂႃႇၼႂ်းလေႃးၵတင်းလၢႆ ဢၼ်ၼႆႉ ၽြႃးပဵၼ်ၸဝ်ႈ မေႃၸႅၵ်ႇၽႄပၼ်ဝႆႉပဵၼ်ပုၼ်ႈ။ တႄႇဝႃႈ ဢၼ်ၼႆႉၵေႃႈ ပဵၼ်ၼမ်ႉၸႂ် တႃႇၽူႈယႂ်ႇၵူၼ်းလူင် တီႈဢွၼ်ႁူဝ် ၼႂ်းဝၢၼ်ႈၼႂ်းမိူင်း ၼႂ်းႁိူၼ်းၼႂ်းယေး။ ၵမ်ႈၽွင်ႈ ႁဝ်းတေမႃးဝူၼ်ႉၽိတ်းဝႃႈ ႁဝ်းၼႆႉ ဢမ်ႇၸႂ်ႈၽူႈယႂ်ႇၵူၼ်းလူင်လူင် မၢင်ၽၵ်းၵႃႈ ၵူၼ်းၵိၼ်ၵူၼ်းထၢမ်းလူး ဢၼ်တေဝႃႈၼႆ။ တႄႇၽူႈယႂ်ႇၵူၼ်းလူင်ၼႆႉ ပဵၼ်ၵူႈၵေႃႉ ၽူႈယႂ်ႇတႃႇၼႂ်းႁိူၼ်းႁဝ်း ဢသၢၵ်ႈႁဝ်းယႂ်ႇမႃးၼႆႉ ႁဝ်းတေပဵၼ်လုၵ်ႈဢွၼ်ႇႁွင်ႉႁဝ်းပူႇႁဝ်းလုင်း ႁဝ်းၼႃႇႁဝ်းမႃးၼႆႉ ပဵၼ်ၽူႈယႂ်ႇၵူၼ်း။ ဢၼ်လႂ်မၼ်းတေလီ ႁဵတ်းႁႂ်ႈလုၵ်ႈလၢၼ်ႁဝ်း လႆႈႁူႉလႆႈႁၼ် ႁဝ်းၵေႃႈလူဝ်ႇ မေႃၸႂ်ႉတိုဝ်း ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၵေႃႈ ဢမ်ႇမေႃယႂ်ႇၸႂ် ပွၵ်ႈပဵၼ်လုၵ်ႈဢွၼ်ႇတႃႇသေႇ။ ဢၼ်ၼႆႉၵေႃႈ ဢမ်ႇၸၢင်ႈမိူၼ်ပိူၼ်ႈလႆႈ။ ၶေႃႈထီႉႁႃႈမႃး သမ်ႉဝႃႈ ဝူၼ်ႉႁၼ်ဢဵတ်းလူၼႃႇ။ ဝူၼ်ႉႁၼ်ၸိူင်ႉႁိုဝ်။ ဝူၼ်ႉႁၼ်မႃးၵေႃႈ ဢူဝ်ႈ မိူဝ်ႈလဵဝ် ၵၢၼ်ယူႇၵၢၼ်ၵိၼ်ၼႂ်းလေႃးၵႃႉ ႁၼ်ပိူၼ်ႈတုၵ်ႉၶလိူဝ်ႁဝ်း ၵေႃႈဢဵတ်းလူပိူၼ်ႈ၊ ႁၼ်ပိူၼ်ႈယၢပ်ႇၽိုတ်ႇလိူဝ်ႁဝ်း ၵေႃႈဢဵတ်းလူပိူၼ်ႈ၊ ႁၼ်ပိူၼ်ႈလႆႈႁဵတ်းႁႃၵိၼ် လႆႈတုၵ်ႉၶၶၢၼ်ၸႂ်ၵေႃႈ လႆႈမေႃဢဵတ်းလူပိူၼ်ႈ။ ပေႃးဝူၼ်ႉႁၼ်ၼႆႉ ဝူၼ်ႉႁၼ်မိူဝ်ႈပူၼ်ႉမႃးၵေႃႈလီ၊ ဝူၼ်ႉႁၼ်ဢွၵ်ႇမိူဝ်ႈသိုဝ်ႈၼႃႈတၢၼ်းတၢၼ်ႇၼႆႉၵေႃႈလီ၊ ႁဝ်းၶိုၼ်းဝူၼ်ႉၶိုၼ်း။ ဢူဝ်ႈ ႁဝ်းၼႆႉ မိူဝ်ႈၵူႈပွၵ်ႈ လႆႈတုၵ်ႉၶၶၢၼ်ၸႂ် တႃႇတေမီးၵိၼ်မီးၼုင်ႈ တႃႇတေလိူၵ်ႈၵိၼ်လိူၵ်ႈၼုင်ႈ ယင်းပႆႇဝႃႈ တႃႇတေမီးၵိၼ်မီးၼုင်ႈၵေႃႈ ယင်းတုၵ်ႉၶၶၢၼ်ၸႂ်။ မိူဝ်ႈပၢၼ်ပူႇပၢၼ်မွၼ်ႇပၢၼ်ၼၢႆးႁဝ်းၵေႃႈ ႁႃဝူဝ်းမတ်ႉ တႂ်ႈၶွၵ်ႈတႂ်ႈလၢင်ႈ ႁိူၼ်းယင်းမီး၊ ႁႃလူတ်ႉႁႃၵႃး တႃႇတေၶီႇယင်းမီး။ ထိုင်မႃးၵႃႈပၢၼ်ႁဝ်းၼႆႉ ဢူဝ်ႈ မိူဝ်ႈလဵဝ်ၼႆႉ လႆႈမီးၵိၼ်မီးၸႂ်ႉ ယွၼ်ႉပိူဝ်ႈၵုသူဝ်ႇၵၢမ်ႇ တၢင်းၵျၢမ်ႇ တၢင်းၶႆႈၸႂ်ၸဵၼ်ၸႃ ၸူဝ်ႈႁဵတ်းသၢင်ႈၵၼ် ႁဵတ်းလီမႃး ၸင်ႇတေပဵၼ်မွၵ်ႈၵႃႈၼႆႉ။ ဢၼ်ၼႆႉ ႁဝ်းၵေႃႈလႆႈဝူၼ်ႉ တေလႆႈဝူၼ်ႉၶိုၼ်းၼႃႇ။ လိူဝ်ၼၼ်ႉၵေႃႈ ႁဝ်းၼႆႉၵေႃႈ မိူဝ်ႈႁဝ်းလဵၵ်ႉလဵၵ်ႉ လႆႈတုၵ်ႉၶၶၢၼ်ၸႂ် မီးၵိၼ်မီးၸႂ်ႉ ဢူဝ်ႈ လႆႈယွၼ်းၵိၼ်ၽိတ်းႁိူၼ်းၼိူဝ်ၵႃႈႁိူၼ်းတႂ်ႈ လႆႈတုၵ်ႉၶၶၢၼ်ၸႂ် ၼႆၸိူင်ႉၼႆ တႃႇၵႃႈၵေႃႈ ႁဝ်းလူဝ်ႇမေႃဝူၼ်ႉ လူဝ်ႇဝူၼ်ႉႁၼ် ပေႃးဝူၼ်ႉ ႁဝ်းလူဝ်ႇလႆႈႁၼ် ႁၼ်ၶိုၼ်း မိူၼ်ၼင်ႇႁဝ်းတူၺ်းထီႇဝီႇ ႁဝ်းလူဝ်ႇတူၺ်းယုၵ်ႉႁၢင်ႈ လၢႆမဵဝ်းၼၼ်ႉၼႃႇ။ ဢၼ်တေႃႇၼႆႉ ၼႆႉတေလႆႈဝူၼ်ႉႁၼ်ၼႃႇ တေလႆႈဝူၼ်ႉၶိုၼ်း။ မၢင်ပွၵ်ႈၵေႃႈ ပၢၼ်ပေႃႈပၢၼ်မႄႈ ပၢၼ်ပူႇပၢၼ်ၼၢႆးႁဝ်း ဝူဝ်းၼင်ဝူဝ်း ၵႂၢႆးၼင်ၵႂၢႆး သူၼ်လဵင်ႉသူၼ်မၢၵ်ႇ တိုၵ်ႉႁႆႈလွၵ်းၼႃး မႆႉလေႃႇၵေႃႈတွၵ်ႇ မီးၵိၼ်မီးၸႂ်ႉ ပူႇၼၢႆးႁဝ်း ဢၼ်ႁဵတ်းဝႆႉ ထိုင်မႃးပၢၼ်လုၵ်ႈပၢၼ်လၢၼ်မၼ်းမႃး ပေႃးၼႆၸိုင် ပေႃႈမႄႈယင်းပႆႇလူႉပႆႇႁၢႆပႆႇတၢႆ ၶူဝ်းၶွင်ပေႃးသဵင်ႈဝႆႉထႃႈ။ ၵမ်ႈၽွင်ႈ ပေႃႈမႄႈလူႉႁၢႆတၢႆၵႂႃႇယဝ်ႉ ပၢၼ်ႁဝ်း မေႃသိမ်းမေႃလူမေႃလွမ်ထိင်းတူၺ်း တူဝ်ႁဝ်းယင်းပႆႇလူႉပႆႇႁၢႆ ၵေႃႈၶူဝ်းၶွင်ပေႃးသဵင်ႈပႅတ်ႈဢွၼ်တၢင်း။ မၼ်းပဵၼ်သင်ၼႆ ႁဝ်းလူဝ်ႇမေႃၸႅတ်ႈတူၺ်းဝႃႈ တၢင်းၽိတ်းမၼ်းလုၵ်ႉတီႈလႂ်မႃး ၵွပ်ႈပိူဝ်ႈသင်။ ၵမ်ႈၽွင်ႈၵေႃႈ ၵိူတ်ႇမႃးၸၢမ်ႇ ၵမ်ႈၽွင်ႈၵေႃႈ ၵိူတ်ႇမႃးၶၢမ်ႇ။ ၵူၼ်းႁဝ်းၼႆႉၵေႃႈ မိူၼ်ၵၼ်။ ၼႆႉၵေႃႈ ႁဝ်းလူဝ်ႇမေႃလိူၵ်ႈတူၺ်း ႁဝ်းလူဝ်ႇမေႃဝူၼ်ႉ ႁႂ်ႈႁၼ်။ ပေႃးႁၼ် ဝူၼ်ႉႁၼ်ယဝ်ႉ တီႈလႂ်ႁဝ်းလႄႇမႄး တီႈလႂ်ႁဝ်းလႄႇပေႇပႅတ်ႈ တီႈလႂ်ႁဝ်းလႄႇမႄးထႅင်ႈ တီႈလႂ်မၼ်းယုပ်ႈယွမ်း ႁဝ်းလူဝ်ႇမႄးထႅင်ႈ တီႈလႂ်မၼ်းလူၼ်ႉလိူဝ် ႁဝ်းလူဝ်ႇမေႃဢွၵ်ႇ တၢင်းၵိၼ် ပေႃးမၼ်းလူၼ်ႉလိူဝ်ၵေႃႈ ငိုၼ်းၶမ်းႁဝ်း ၸၢင်ႈႁူင်ႈၸၢင်ႈႁၢႆ ၸၢင်ႈလူႉၸၢင်ႈသုမ်း။ တၢင်းႁဵတ်းႁဝ်း ပေႃးမၼ်းယုပ်ႈယွမ်းၵေႃႈ ၼႃႈၵၢၼ် တၢင်းငၢၼ်း ၵၢၼ်ပၢႆးမၢၵ်ႈမီး ၵၢၼ်ယူႇၵၢၼ်ၵိၼ်ႁဝ်းၵေႃႈ မိူၼ်ပိူၼ်ႈလႆႈ။ ၸိူဝ်းၼႆႉ ႁဝ်းၵေႃႈလူဝ်ႇမေႃဝူၼ်ႉႁၼ် လူဝ်ႇမေႃဝူၼ်ႉၶိုၼ်း။ ႁႅင်းမိူဝ်ႈၵူႈပွၵ်ႈလီ မိူဝ်ႈလဵဝ်ႁႅင်းပဵၼ်ၼႆ၊ ၵူႈပွၵ်ႈၵဵပ်းငိုၼ်းၵဵပ်းတွင်းလႆႈ ႁႅင်းမိူဝ်ႈလဵဝ် ဢမ်ႇၵဵပ်းငိုၼ်းၵဵပ်းတွင်းလႆႈ ပဵၼ်သင် ၼႆႉႁဝ်းၵေႃႈလူဝ်ႇမေႃဝူၼ်ႉ။ လႆႈၸႂ်ႉၸၢႆႇမၼ်း ဢွၵ်ႇၵႂႃႇတၢင်းလႂ်ထႅင်ႈ၊ လႆႈၸႂ်ႉၸၢႆႇမၼ်း လိူဝ်မႃးဢၼ်လႂ်ထႅင်ႈ ႁဝ်းၵေႃႈလူဝ်ႇမေႃဝူၼ်ႉ။ ၵမ်ႈၼမ်ၼမ်လႄႈ ၵမ်ႈၽွင်ႈဝႃႈ ၵဵပ်းငိုၼ်းဢမ်ႇလႆႈ ၵဵပ်းငိုၼ်းဢမ်ႇလႆႈ ၵႆႉငိၼ်းၵၼ်ၼမ်ၼႃႇၼႃႇၼႃႇ။ ၼႆၸိူင်ႉၼႆ ငိုၼ်းတႄႉ ယၢင်ႇလႆႈၶဝ်ႈမႃးယူႇ ၵဵပ်းၵေႃႈဢမ်ႇႁၼ် ၵႂႃႇတၢင်းလႂ်ၵေႃႈဢမ်ႇႁူႉ ပေႃးတဵမ်လိူၼ်မႃးၵေႃႈ လႆႈသတၢင်ႇလၢႆလၢႆ ၵေႃႈတူဝ်ငိုၼ်းၵေႃႈဢမ်ႇႁၼ် ၸိူင်ႉၼႆၵေႃႈမီးလူး။ ႁဝ်းလူဝ်ႇလႆႈဝူၼ်ႉႁၼ်ၶိုၼ်းဝႃႈ ပေႃးႁဝ်းဝူၼ်ႉႁၼ်ၶိုၼ်းၼႆ ႁဝ်းၵေႃႈၸႂ်ႉၸၢႆႇတၢင်းလႂ်ၽွင်ႈ။ မိူဝ်ႈလဵဝ်ၼႆႉ ပေႃးႁဝ်းမႃးၶႆႈၸႂ်ၸဵၼ်ၸႂ် တင်းမိူဝ်ႈပူၼ်ႉမႃးတႄႉ မိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇငၢႆႈငၢႆႈၼႃႇ။ ၵႃႈၼမ်ႉၵႃႈၾႆး ၵႃႈႁဝ်းတိူမ်းထူဝ်းရသပ်းႁဝ်းၼၼ်ႉၵေႃႈ ဢမ်ႇႁူႉ ပေႃးသဵင်ႈၵႃႈႁိုဝ်ၵႃႈႁႃၼႃႇ ဢမ်ႇတၼ်းဝူၼ်ႉမၼ်းၶိုၼ်းၼေႃႈ။ ၵႃႈၵိၼ်ၵႃႈၸႂ်ႉလၢႆလၢႆမဵဝ်းၵေႃႈ မၼ်း မိူဝ်ႈလဵဝ်မၼ်းလၢၵ်ႇလၢႆးမႃးၼေႃႈ။ မိူဝ်ႈလဵဝ် မိူဝ်ႈတၢင်းမီးၵႃးၵၼ်းလဵဝ် မိူဝ်ႈလဵဝ်လႆႈမီးၵႃးသွင်ၵၼ်း၊ လူတ်ႉၶိူင်ႈလူတ်ႉၶီႇ မိူဝ်ႈတၢင်းမီးၵၼ်းလဵဝ် မိူဝ်ႈလဵဝ်မီးသွင်သၢမ်ၵၼ်း လႆႈတၢင်းဢွၵ်ႇမၼ်းၼၼ်ႉၼႃႇ။ ႁဝ်းမီးၵႃးထႅင်ႈၵၼ်းၵေႃႈ မိူၼ်တင်းမီးလုၵ်ႈယိင်းလုၵ်ႈၸၢႆးထႅင်ႈၵေႃႉလႃႈ။ ပေႃးမီးသွင်ၵၼ်းၵေႃႈ မိူၼ်တင်းမီးလုၵ်ႈယိင်းလုၵ်ႈၸၢႆးသွင်ၵေႃႉလႃႈ။ မႃးၵေႃႈ ဢမ်ႇၸႂ်ႈမႃးလၢႆလၢႆလူး၊ မီးၵေႃႈ ဢမ်ႇၸႂ်ႈမီးလၢႆလၢႆလူး၊ လႆႈသဵင်ႈၵႃႈၶွၼ်ႇမၼ်း 1 ပီ ပိူၼ်ႈလႆႈသဵင်ႈၵႃႈ မိူဝ်ႈပွၵ်ႈ ႁဝ်းမီးသပိၼ်း ၶီႇ ႁဝ်းၵႂႃႇယဝ်ႉ ႁဝ်းဢမ်ႇလႆႈသႂ်ႇၼမ်ႉမၼ်း ႁဝ်းဢမ်ႇလႆႈသဵင်ႈငိုၼ်းၵေႃႈ ၵႂႃႇလႆႈ။ မိူဝ်ႈလဵဝ်ၼႆႉ ပေႃးတေၵႂႃႇ ပေႃးဢမ်ႇမီးၼမ်ႉမၼ်းသႂ်ႇမၼ်းၵေႃႈ မီးထၢတ်ႈသီသႂ်ႇၼႂ်းလူတ်ႉ ႁဝ်းၵေႃႈၵႂႃႇဢမ်ႇလႆႈ။ ဢၼ်ၼႆႉၵေႃႈ တေၵႂႃႇၵေႃႈ လူဝ်ႇလႆႈသဵင်ႈယူႇဢႃႈ ၼႆႉ လႆႈသဵင်ႈ လႆႈၸႂ်ႉ လႆႈၸၢႆႇမၼ်းၼႃႇ။ ၵမ်းၼႆႉ လႆႈဢုပ်ႇထူဝ်းရသပ်း မိူဝ်ႈပွၵ်ႈ ဢုပ်ႇထူဝ်းရသပ်းလၢႆလၢႆၵူၺ်း ႁဝ်းၵေႃႈဢမ်ႇလႆႈတိူမ်းၼႅတ်ႉတိူမ်းသင်ၼႃႇ။ ပေႃးတိူမ်းၼႅတ်ႉမႃး တေလႆႈဢုပ်ႇတၢင်းလၢႆးဝႃႈ ဢုပ်ႇတၢင်းၾဵတ်ႉဝႃႈ ဢၼ်ၼႆႉၼႃႇၼႆႉ မၼ်းၵေႃႈ ပွၵ်ႈမီးထူဝ်း ထူဝ်းၵေႃႈထူဝ်းလၢႆလၢႆၵူၺ်းၼႃႇ ႁဝ်းဢုပ်ႇၵၼ်လႆႈ။ မိူဝ်ႈလဵဝ်ၼႆႉ ၶယၼ်ၼႃႈ ၶယၼ်တႃ ၶယၼ်ဢၼ်ၼႆႉ ၵႂႃႇတူၺ်းၼႆႉတႄႉၼႆႉ လၢႆးဢွၵ်ႇငိုၼ်းႁဝ်းၼႆႉ မၼ်းတေဢွၵ်ႇမႃးၸွမ်းၵႄႈၵၢင်ၼႆႉ ဢၼ်ၼႆႉႁဝ်းၵေႃႈလူဝ်ႇဝူၼ်ႉႁၼ်ၼႃႇ။ တေဝူၼ်ႉတူၺ်း တေႁၼ်ၸွမ်းသဵၼ်ႈတၢင်းဢွၵ်ႇ သဵၼ်ႈတၢင်းၶဝ်ႈမၼ်းတူၺ်း။ ၸိူဝ်းၼႆႉ ၸႂ်ၸိူဝ်းၼႆႉၵေႃႈ လူဝ်ႇမီးဝႃႈ ပုၵ်ႉၵူဝ်ႇဢွၼ်ႁူဝ်ၵူၼ်းႁဝ်းၼႃႇ။ ဢဵတ်းလူၼႃႇ ဝႃႈၵမ်းလိုၼ်းသုတ်းမၼ်းၵေႃႈ ဢဵတ်းလူၼႃႇ လုၵ်ႈလၢင်းၵၢင်တႃႁေႃး လႆႈတုၵ်ႉၶၶၢၼ်ၸႂ်မႃးၵေႃႈလီ၊ ယိင်းၸၢႆးတင်းလၢႆ ဢၼ်ႁဝ်းမီးယူႇၼႂ်းလေႃးၵတင်းလၢႆ ႁၼ်လႆႈပိူၼ်ႈတုၵ်ႉၶလိူဝ်ႁဝ်းၼႆလႄႈ မေႃဢဵတ်းလူပိူၼ်ႈၼႃႇ။ ၵၢၼ်ဢဵတ်းလူၼႆႉၵေႃႈ မီးလၢႆမဵဝ်း၊ ဢဵတ်းလူပိူၼ်ႈလႄႈ ဢဵတ်းလူတူဝ်ႁဝ်း။ ၼႆႉ ၸဵမ်ႁဵတ်းၸိူဝ်ႉၶိူဝ်းပီႈၼွင်ႉႁဝ်းၵေႃႈလီ ပူႇပႃႇၼႃႇဢႃႇႁဝ်းတင်းလၢႆၵေႃႈလီ မီးၸွႆႈတႆးၵေႃႉႁဝ်းၵေႃႈလီ ပေႃးႁၼ်လႆႈပိူၼ်ႈလႆႈတုၵ်ႉၶၶၢၼ်ၸႂ်လႄႈ ႁဝ်းမေႃဢဵတ်းလူပိူၼ်ႈ။ ပေႃးမေႃဢဵတ်းလူပိူၼ်ႈ ၸႂ်ဢဵတ်းလူမီးၼႆႉ ႁမ်ႉတေၵႂႃႇမီးၸႂ်တေႃးသ ၸႂ်မေႃးႁ ၸႂ်မႃႇၼ ၸႂ်ၸိၵိတ်ႉ ၸႂ်ဢိတ်ႉသႃႇ ပျႃႇပတ ပႅင်းၸင်းၼိူဝ်ပိူၼ်ႈ ၸိူဝ်းၼႆႉၵေႃႈ ၸၢင်ႈမီးလူး ၵူၼ်းႁဝ်းၼႃႇ။ ႁၼ်ပိူၼ်ႈတုၵ်ႉၶၶၢၼ်ၸႂ် ယိၼ်းထုၵ်ႇၸႂ်မႅၼ်ႈၸႂ် မၼ်းၵွႆမၼ်းၼႆႉ မၼ်း လူႉမၼ်းလႅဝ်မၼ်းသုမ်းႁေ ၸိူဝ်းၼႆႉၸႃႉၵႃႈ ႁဝ်းမေႃၸူမ်းသိူဝ်းၸွမ်းပိူၼ်ႈၼၼ်ႉၼႃႇၵေႃႈ ပဵၼ်ဢပျၢတ်ႈၸႂ်ႁၢင်ႈၸႂ်တူဝ် ႁၼ်ပိူၼ်ႈတုၵ်ႉၶၶၢၼ်ၸႂ်။ ၸိူဝ်းၼၼ်ႉ ၸႂ်မဵဝ်းၼၼ်ႉ ယႃႇႁႂ်ႈမီးဝႃႈ ပေႃးပဵၼ်ၸႂ်ၽူႈယႂ်ႇၵူၼ်းလူင် တႃႇဢွၼ်ႁူဝ် ၼႃႈႁိူၼ်းတႃယေး တႃႇဢွၼ်ႁူဝ် ၼႃႈဝၢၼ်ႈတႃႇမိူင်း တႃႇဢွၼ်ႁူဝ် ၽႃႇသႃႇ သႃႇသၼႃႇၸိူဝ်ႉၶိူဝ်းၼႆႉ ၸႂ်ၸိူဝ်းၼႆႉ ပေႃးမၼ်းမီးမႃး ၸႂ်တီႈဝႃႈ ပႅင်းၸင်း ဢမ်ႇၵျိူၵ်ႈဢမ်ႇၼႃႇလူဝ်ႇပိူၼ်ႈၸိူဝ်းၼၼ်ႉ ၸႂ်ၸိူဝ်းၼၼ်ႉ ယႃႇႁႂ်ႈမီး၊ ႁႂ်ႈမီးၸႂ်မဵတ်ႉတႃႇ မေႃဢဵတ်းလူ ပိူၼ်ႈမီးသင်ၵေႃႈ ႁဝ်းမေႃၸႂ်ဢဵတ်းလူပိူၼ်ႈ ၼင်ႇႁိုဝ်ပိူၼ်ႈတေမၵ်ႉ ပိူၼ်ႈတေမီး ပိူၼ်ႈမၵ်ႉမီးယဝ်ႉၵေႃႈ ႁဝ်းမေႃဢဵတ်းလူပိူၼ်ႈ။ လီလႃႈ ၵုသူဝ်ႇတၢင်းလီပိူၼ်ႈ ပႃႇရမီႇပိူၼ်ႈ လႆႈလူႇလႆႈတၢၼ်း လႆႈႁဵတ်းလႆႈႁႃမႃး ပိၺ်ႇၺႃႇတၢင်းႁူႉတၢင်းမေႃပိူၼ်ႈ ပိူၼ်ႈလႆႈၵျၢမ်ႇၸဵၼ်ႇၸႃးမႃး ပိူၼ်ႈၸင်ႇတေလႆႈမၵ်ႉမီးမႃးၼႆ ႁဝ်းမေႃၸႂ်ဢဵတ်းလူမဵတ်ႉတႃႇၼိူဝ်ပိူၼ်ႈ ဢမ်ႇၶႂ်ႈၶႃႈ ဢမ်ႇၶႂ်ႈၽၼ်း ၶႂ်ႈဢဝ်ၶွင်ပိူၼ်ႈၼၼ်ႉ ပိူၼ်ႈမႃးၸႂ်မဵဝ်းၼႆႉ ပေႃးမီးမဵဝ်းၼႆႉၵွၼ်ႇ ၵိုင်ႇတၢင်းႁဝ်းလႆႈပဵၼ် ပေႃႈၵူၼ်းမႄႈၵူၼ်း၊ ၵိုင်ႇတၢင်းႁဝ်းလႆႈပဵၼ် ၽူႈဢွၼ်ႁူဝ် လုၵ်ႈလၢင်းၵၢင်တဝ်ႈ ၶွပ်ႈၶူဝ်း သႃႇသၼႃႇ ၽႃႇသႃႇဝၢၼ်ႈမိူင်းၼႆႉ မၼ်းၸင်ႇတေတဵမ်ထူၼ်ႈဝႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ႁူဝ်ၸႂ် ၽူႈယႂ်ႇၵူၼ်းလူင် တႃႇတေ ဢွၼ်ႁူဝ်ယူႇသၢင်ႈၵိၼ်သဝ်းၵၼ် ၼႂ်းလေႃးၵတင်းလၢႆ ၼႆႉ ပေႃးႁဝ်းမီးဝႆႉသေၼႆၼႆႉ တေမီးၵႃႈၶမ်။ ပေႃးႁဝ်းပဵၼ်ၽူႈဢွၼ်ႁူဝ်ၵူၼ်းယဝ်ႉ ႁဝ်းမီးၼမ်ႉၸႂ်မဵဝ်းၼႆႉၵေႃႈ ႁဝ်းၵေႃႈ ၼင်ႇတီႈဝႃႈၼၼ်ႉ ႁဝ်းၵေႃႈမီးတီႈၸႂ်တီႈတိုဝ်းလႆႈ၊ ႁဝ်းယူႇၸွမ်းပိူၼ်ႈလႆႈ ပိူၼ်ႈၵေႃႈယူႇၸွမ်းႁဝ်းလႆႈ။ ၵမ်ႈၽွင်ႈ ႁဵတ်းၵၢၼ်ႁဵတ်းငၢၼ်း လုၵ်ႈၼွင်ႉတပႄး ပၢႆႈပဵၼ်ၽုင်မႃး ယူႇဝၼ်းသွင်ဝၼ်း ပၢႆႈပႅတ်ႈ မၼ်းႁႅင်းမၼ်းၶပ်ႉ ထွမ်ႇၵၼ်ၼႆႉ ပိူၼ်ႈလီမဵဝ်းလႄႈ ဢၵျွင်းဝႃႈ တူဝ်ၵဝ်ႇၼႆႉ ဢမ်ႇလႅၵ်ႈလၢႆႈ တၢင်းႁူႉတၢင်းမေႃ ဢမ်ႇလႅၵ်ႈလၢႆႈ တၢင်းႁဵတ်းတၢင်းသၢင်ႈ တူဝ်ၵဝ်ႇၵေႃႈ ၸၢင်ႈမီးလႆႈ။ ဢၼ်ၼႆႉ ႁဝ်းၵေႃႈလူဝ်ႇလႆႈမႃး ႁဝ်းလူဝ်ႇမူတ်း တႅပ်းတတ်း ႁဝ်းလူဝ်ႇလႆႈမူၼ်ႉမႄး ႁဝ်းလူဝ်ႇလႆႈမႄး သုၵ်ႈပွတ်းလၢင်ႉသီႇပႅတ်ႈ။ တီႈၼႆႈ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆၸိုင် ဢဝ်မႃးၶႆႈၸႂ်ၸဵၼ်ၸႃးဝႃႈ ၶၼၢတ်ႈပိူၼ်ႈၼႆႉ ပႆယူႇတဵမ်လၢႆပီလၢႆသၢင် ၵမ်ႈၽွင်ႈမႃး တူပ်းၺႃးပေႃႈလဵင်ႉမႄႈလဵင်ႉလီ ပိူၼ်ႈၵေႃႈဢမ်ႇၶႂ်ႈပၢႆႈၶႂ်ႈၵႂႃႇတၢင်းလႂ်ၼေႃႈ။ တႄႉ ၽူႈဢွၼ်ႁူဝ်ၼၼ်ႉ ႁဝ်းၵေႃႈ ယၢင်ႇတီႈဝႃႈၼၼ်ႉၼႃႇ ႁဝ်းလူဝ်ႇမေႃ မူၼ်ႉမႄးသုၵ်ႈပွတ်း ဢၵျၢင်ႉၸရိတ်ႉတ တီႈမၼ်းဢမ်ႇထုၵ်ႇဢမ်ႇမႅၼ်ႈၼႃႇ။ ပေႃးႁဝ်းမေႃတႅပ်းတတ်းၸိူင်ႉၼၼ်ၵေႃႈ ၸင်ႇတေဝႃႈ မၼ်းၵေႃႈယၢပ်ႇ။ ႁဝ်းတေမေႃတႅပ်းတတ်းလႅၵ်ႈလၢႆႈ။ ၵၢၼ်တီႈလႆႈပဵၼ်ႁူဝ်ၼႃႈ ၽူႈယႂ်ႇၵူၼ်းလူင်မႃးၼၼ်ႉ ႁဝ်းတေလႆႈႁဵတ်းႁိုဝ် ၸင်ႇဝႃႈမီးလုၵ်ႈၼွင်ႉတပႄးမႃးၼေႃႈ ယွၼ်ႉပိူဝ်ႈဝႃႈ မီးၶၢဝ်းယၢမ်းယူႇထႅင်ႈဢိတ်းဢွၼ်ႇၼိုင်ႈ။ ၼႃႈတီႈၶွင်ၽူႈယႂ်ႇၵူၼ်းလူင် ၼႃႈတီႈၶွင်ႁဝ်းပဵၼ်လုၵ်ႈၼွင်ႉတပႄးပိူၼ်ႈ ၸိူဝ်းၼႆႉ ၼႂ်းၽြႃးပဵၼ်ၸဝ်ႈၵေႃႈ ႁေႃးဝႆႉထၢင်ႇသႅင်ႇထၢင်ႇသႅင်ႇယူႇ။ ၽူႈယႂ်ႇၵူၼ်းလူင်ပိူၼ်ႈၼႆႉ ႁဝ်းမီးလုၵ်ႈသိတ်းလုၵ်ႈႁႃလုၵ်ႈၼွင်ႉတပႄးမႃး ႁဝ်းတေလႆႈႁဵတ်းႁိုဝ်။ ၶေႃႈထီႉၼိုင်ႈၼႆႉ တွင်ႈၵိၼ်တၢင်းယၢမ်း တီႈမၼ်းၽိတ်းသိၼ်ၽိတ်းထမ်း တီႈတေမီးဢဵၼ်မီးႁႅင်း တီႈမၼ်းၽိတ်း လွင်ႈယူႇပိူင်ၵိၼ် ၵူတ်းမၢႆဝၢၼ်ႈမိူင်းၼၼ်ႉ ႁႂ်ႈမေႃလဵင်ႉ ဢိမ်ႇတဵမ်ၼႆႉ တဵမ်တဵမ်ဢိမ်ႇဢိမ်ႇ တၢင်းၵိၼ်တၢင်းယၢမ်းၼႆႉ ပဵၼ် ထၢင်ႇပဵၼ်လူတ်ႉပဵၼ်ၵႃးၵေႃႈ ပဵၼ်ထၢတ်ႈသီႇမၼ်းၼႃႇ ၼႃႇ။ ပေႃးဢမ်ႇမီးလူတ်ႉၵႃး ပေႃးဢမ်ႇမီးထၢတ်ႈသီႇ မၼ်းၸၢင်ႈၵႂႃႇ ၵူၼ်းႁဝ်းၵေႃႈ ပေႃးဢမ်ႇလႆႈၵိၼ်ဢိမ်ႇၵိၼ်တဵမ်ၵေႃႈ မီးဢဵၼ်မီးႁႅင်း ၵႂႃႇႁဵတ်းၵၢၼ်ၵေႃႈ မၼ်းထိုင်တီႈ ယွတ်ႈႁွတ်ႈတီႈပၢႆမၼ်းလႆႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈ။ ၶေႃႈထီႉသွင်မႃး ႁၢမ်းလူလႄႈ ၶပ်ႉမႅင်ႇ ၼႃႈတီႈၵၢၼ်ငၢၼ်း ၶဝ်ႁဵတ်းၶဝ်သၢင်ႈတင်းလၢႆၼၼ်ႉ ၵေႃႉယႂ်ႇႁဵတ်းၵၢၼ်ၼၵ်းၼႃ ၵေႃႉလဵၵ်ႉၵေႃႈဢဝ်ၵၢၼ်မဝ်ပၢင်ၽွင်ႈ တေလႆႈတူၺ်းၵူၼ်းဝႃႈ ဢမ်ႇၽွမ်ႉတူၺ်းၵူၼ်း ပေႃးၼႆထိုင် ၵေႃႉလဵၵ်ႉလဵၵ်ႉၵေႃႈ ႁဵတ်းၵၢၼ်ၼၵ်းၼၵ်းၼႃၼႃ ၵေႃႉတီႈမီးဢဵၼ်ႁႅင်းယႂ်ႇၵေႃႈ ႁဵတ်းၵၢၼ်မဝ်မဝ်ပၢင်ပၢင် ပေႃးၼႆထိုင် မၼ်းၵေႃႈ မၼ်းပဵင်းပဵင်း ႁဝ်းတေလႆႈၸႂ်ၶႂ်ႈဝႃႈ ၵေႃႉၼႆႉ ဢွၵ်ႇပႆဝူၼ်ႉပိင်ႇၺႃႇ မၼ်းယင်းပႆႇတဵမ်ထူၼ်ႈ ဝႃႈဢဵၼ်ႁႅင်းၵေႃႈ ယင်းပႆႇတဵမ်ထူၼ်ႈ ႁဝ်းၵေႃႈလူဝ်ႇမႃးၶပ်ႉမႅင်ႇ ႁႂ်ႈမၼ်းထုၵ်ႇတီႈထုၵ်ႇတၢင်း မၼ်းဝႃႈ ၼႂ်းၶေႃႈထီႉသွင်။ ၶေႃႈထီႉသၢမ်ၼၼ်ႉ မိူဝ်ႈယူႇလီၵိၼ်ဝၢၼ်မႃးၵေႃႈ ႁႂ်ႈလႆႈလူလႄ ၸွႆႈထႅမ် ယူတ်းယႃပၼ်ၼႃႇ။ ၶေႃႈထီႉသီႇမႃး မီးတၢင်းၵိၼ်တၢင်းယၢမ်းသင်ၵေႃႈယဝ်ႉ ဢမ်ႇဝႃႈ ၵူၼ်းၽၢၼ်ၵူၼ်းမီး လဵၵ်ႉယႂ်ႇ ႁၢင်ႈလီႁၢင်ႈၸႃႉ ႁဝ်းၵေႃႈလႆႈၸႅၵ်ႇၶွႆးပၼ် ႁႂ်ႈမၼ်းၽဵင်ႇပဵင်း။ ၶေႃႈထီႉႁႃႈမႃး ယၢမ်းမိူဝ်ႈမီးပွႆးမီးလၢမ်းဢွၵ်ႇဝႃႇ ၶဝ်ႈဝႃႇ ဝၼ်းသိၼ်ဝၼ်းထမ်း ဝၼ်းတီႈမီး ၶၢဝ်းယၢမ်းတႃႇတေသၢင်ႈၵၢၼ်တီႈၼၼ်ႈၵေႃႈ ႁႂ်ႈမေႃပွႆႇပၼ်ၶၢဝ်းယၢမ်း တေလႆႈတေႁဵတ်းၵၢၼ် ၵူႈဝၼ်း ၵူႈဝၼ်း ၵူႈၶၢဝ်းယၢမ်း မီးဢွၵ်ႇဝႃႇလိူၼ်ႁႃႈ မီးဝၼ်းသိၼ်ဝၼ်းထမ်း ဢၼ်ၼၼ်ႉၵေႃႈ ဢမ်ႇၸႂ်ႈဝႃႈ ႁႂ်ႈမေႃၸႅၵ်ႇၶွႆးပၼ်ၶၢဝ်းယၢမ်း ၼႂ်းလုၵ်ႈၼွင်ႉတပႄး ၼႂ်းႁႃႈပိူင်ႁႃႈမဵဝ်းၼႆႉ တႃႇၽူႈယႂ်ႇၵူၼ်းလူင် ပဵၼ်ပေႃႈလဵင်ႉ ပေႃႈလဵင်ႉမႄႈလဵင်ႉ တေလႆႈႁဵတ်းလႆႈသၢင်ႈ ဢၼ်ၼႆႉၵေႃႈ ပဵၼ်ၼႃႈတီႈၶွင်ၽူႈယႂ်ႇၵူၼ်းလူင် ပဵၼ်ၼႃႈတီႈၶွင်ၽူႈဢွၼ်ႁူဝ်ၵူၼ်း။ မိူင်းၼႆႉ ပိူၼ်ႈၵေႃႈႁွင်ႉဝႃႈ ပဵၼ်ဝႃႈ ပဵၼ်ပေႃႈလဵင်ႉမႄႈလဵင်ႉ။ ဢၼ်ၼႆႉၵေႃႈ လူဝ်ႇလႆႈမီးဝႃႈ ပေႃးမၼ်းမီးႁႃႈမဵဝ်းၼႆၵေႃႈ တႃႇပိူၼ်ႈယူႇၸွမ်းႁဝ်းၵေႃႈ ယူႇယၢပ်ႇပဵၼ်ယၢပ်ႇမီးယၢပ်ႇ။ တႃႇတေ ၼႃႈတီႈၶွင်လုၵ်ႈလဵင်ႉ ႁႂ်ႈမီးသင်လႄႈ လုၵ်ႈလၢင်းၵၢင်တဝ်ႈ ၶႃႈၵူၼ်းၼၼ်ႉ တေလႆႈယူႇၸႂ် ယူႇႁိုဝ်ၼႆ ပေႃးဝၼ်းၸၼ်ၼႃႈၵေႃႈ ၵွႆႈမႃးထူပ်းၺႃးၵၼ်ထႅင်ႈ။ ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်းယၢမ်း 5 မူင်း ၸမ်တေလႆႈယဝ်ႉၼေႃႈ။ ၵေႃႈလႆႈ 4 မူင်းပၢႆယဝ်ႉ။ ၵွပ်ႈၼၼ်လႄႈ ဢၼ်မိူဝ်ႈၼၼ်ႉၵေႃႈ ၶၢဝ်းယၢမ်းႁဝ်းႁႃး သြႃႇတၵႃႇ တေလႆႈၽတ်းလႆႈယၢၼ်ၵၼ် ပူၵ်းမိူဝ်းၵႂႃႇထႅင်ႈ။ မိူဝ်ႈၼႆႉၵေႃႈ လႆႈဢဝ်ၵႂၢမ်းသွၼ်ထမ်ႇမ ပိတ်းပိတ်းပွတ်းပွတ်း လႆႈမႃးတေႃႇတႆႇၶႆႈၼႄ ပေႃႈမႄႈဢွၵ်ႇတၵႃႇ ၶုၼ်ႁၢင်ႈယိင်းၸၢႆးတင်းလၢႆႁဝ်းၶဝ် တီႈလႂ်ၶေႃႈလႂ်ၵႂၢမ်းလႂ် တီႈမၼ်းတေမီးၽွၼ်းလီ တီႈမီးဢၵျူဝ်းၵေႃႈ ႁႂ်ႈၵဵပ်းဢဝ်မႃးၸႂ်ႉတိုဝ်းၵႂႃႇ မိူၼ်ၼင်ႇယႃလီၼၼ်ႉႁေ ၵိၼ်ယဝ်ႉ ၵေႃႈႁႂ်ႈႁဵဝ်းၵႂႃႇႁဝ်း မူတ်းသႂ်ၸိုၼ်ႈၸၢင်ႇၵႂႃႇ။ ႁဝ်းလႆႈထွမ်ႇလႆႈငိၼ်းၼေႃႈ ၵေႃႈဢဝ်မႃးထႅင်ႈပိင်ႇၺႃႇတၢင်းႁူႉ ႁဝ်းတေမီး ထႅင်ႈႁႅင်း တၢင်းႁူႉတၢင်းမေႃ တီႈႁဝ်းယင်းပႆႇဝူၼ်ႉလႆႈ တီႈႁဝ်းဝူၼ်ႉလႆႈယဝ်ႉ ႁဝ်းလူင်လိုမ်းၵႂႃႇၸိူဝ်းၼၼ်ႉ ၸႃႉၵႂႃႇၵေႃႈ ဢဝ်မႃးထႅင်ႈႁႅင်းႁဝ်း ႁႂ်ႈၸႂ်ႉတိုဝ်းၵႂႃႇ ႁႂ်ႈပဵၼ်ၽွၼ်းလီ တႃႇပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ႁႂ်ႈလႆႈၵတ်းလႆႈယဵၼ် ႁႂ်ႈလႆႈပဵၼ် ၽဝၸၢတ်ႈၵူၼ်း ဢွၼ်ႁူဝ် ၵူၼ်းလုၵ်ႈၼႃး ၼႃႈႁိူၼ်းတႃယေး ၼႃႈဝၢၼ်ႈတႃမိူင်း သႃႇသၼႃႇ သႃႇဝႃႇၸႃႇၸိူဝ်ႉၶိူဝ်း ႁႂ်ႈလီၵႂႃႇၵေႃႈ တၢင်းၼႃႈ ၸႂ်ၵမ်းၼႆႉ ၵေႃႈ ဝၼ်းၼႆႉၵေႃႈ ပၼ်ၽၢတ်ႇယွၼ်းယၢၼ် ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် မိူဝ်းၵႂႃႇထႅင်ႈဝၼ်းၼိုင်ႈ ၸႂ်လႆႈထွမ်ႇလႆႈငိၼ်းၵၼ်တင်းလၢႆၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၸိုင်ႈသၢမ် မီးမင်ႇၵလႃႇ တဵမ်ၸႂ်ပႃးမၼ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေ ၶေႃႈလႂ်တီႈမၼ်းထုၵ်ႇမႅၼ်ႈၵေႃႈ ပွႆႇၶႂၢင်းဝၢင်းပၼ် မၼ်းၸၢင်ႈၸဝ်ႈသေ တီႈလႂ်မၼ်း တီႈမီးၽွၼ်းလီၵေႃႈ ၵဵပ်းသႂ်ႇတီႈၵႃႈႁႂ်ႈပဵၼ်ၽွၼ်းလီ တႃႇပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် တေလႆႈၽၢတ်ႇယၢၼ်မိူဝ်းၵႂႃႇထႅင်ႈဝၼ်းၼိုင်ႈ ၵေႃႈ ၵုသူဝ်ႇတၢင်းလီ တီႈႁဝ်းသြႃႇတၵႃႇ လႆႈထွမ်ႇလႆႈငိၼ်းတင်းလၢႆ ႁႂ်ႈလႆႈပဵၼ်ၸိူဝ်ႉၽၼ်းပႃႇရမီႇ တႃႇႁူႉတႃႇႁၼ် တႃႇၵျၢင်ႉတႃႇၵမ် ၵႂႃႇသမ်ႇတြႃႇ ဝၼ်းမိူဝ်းၼႃႈ ႁႂ်ႈလႆႈတူၵ်းပဵၼ် ပုၵ်ႉၵူဝ်ႇသုၶပတိပတႃႇ ထွမ်ႇငိၼ်းတြႃးၵေႃႈ ႁူႉႁၼ်ငၢႆႈငၢႆႈ ၵျၢင်ႉၵမ်တြႃးၵေႃႈ ႁႂ်ႈလႆႈငၢႆႈ ထိုင်ၸိၵ်းထိုင်ၸွမ် ထိုင်ၼိပ်ႉပၢၼ်ႇ တီႈၵတ်းယဵၼ် ႁင်းပၢင်မၼ်း တင်းသဵင်ႈသေၵမ်း။ တီႇၶႃႇယုၵေႃး ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။